ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ، ܣܒܪܢ ܕܗܘܝܬܘܢ ܒܟܠ ܛܒܬܐ ܘܒܣܝܡܘܬܐ. ܐܪܚܐ ܕܚܠܩܬܐ ܕܐܕܝܘܡ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ ܝܠܗ ܚܕ ܐܡܢܐ ܡܝܩܪܐ، ܙܡܪܐ ܥܠܝܡܐ. ܐܝܬܠܝ ܬܠܬܐ ܣܒܒ̈ܐ ܕܩܡ ܫܒܩܝ ܠܝ ܡܣܬܩܒܠܢ ܒܟܠ ܚܘܒܐ ܘܐܝܩܪܐ ܓܘ ܕܐܗܐ ܚܘܪܙܐ. ܒܬ ܡܕܟܪܢ ܠܗܘܢ ܩܐ ܡܝܩܪܘܬܐ ܕܝܗ ܘܩܐ ܡܝܩܪܘܬܘܟܘܢ ܒܬܪ ܡܐ ܕܬܟܪܢ ܫܡܗ ܘܡܩܒܠܢ ܒܫܝܢܐ. ܥܡܢ ܝܠܗ ܐܡܢܐ ܙܡܪܐ ܡܝܩܪܐ ܣܟܘ ܣܟܐ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܐܡܢܐ ܡܝܩܪܐ ܣܟܘ ܓܘ ܕܐܗܐ ܣܘܘܕܐ ܕܝܠܢܝܐ. ܒܣܝܡܐ ܪܒܝ ܘܒܣܝܡܐ ܩܐ قناة عراقية ܕܩܡ ܝܗܒܐ ܠܢ ܗܝ ܦܪܣܬ ܕܬܦܩܚ ܒܝܘܟܘܢ. ܗܘܝܬ ܒܣܝܡܐ ܥܙܝܙܐ، ܐܗܐ ܘܠܝܬܐ ܝܠܗ، واجب ܝܠܗ ܩܐ ܕܝܢ. ܗܕܝܐ ܒܐܡܪܢ ܩܐ ܡܝܩܪܘܬܘܟ ܐܢܝ ܬܠܬܐ ܣܒܒ̈ܐ ܡܘܕܝ ܝܢܐ ܘܐܦ ܩܐ ܚܙܝܢ̈ܐ ܡܝܩܪ̈ܐ. ܡܢܕܝ ܩܕܡܝܐ ܕܝܘܬ ܥܠܝܡܐ، شاب، ܘܘܠܝܬܐ ܝܠܗ ܩܐ ܕܝܢ ܐܚܢܢ ܓܘ ܕܐܘܐ ܚܘܪܙܐ ܕܒܝܠ ܥܕܢܐ ܘܥܕܢܐ ܝܗܒܚ ܦܪܣܬ ܐܦ ܩܐ ܥܠܝܡ̈ܐ ܓܘ ܓܓܠ̈ܐ ܡܫܚܠܦ̈ܐ، في مجالات مختلفة، ܩܕ ܚܙܚ ܡܘ ܐܝܬܠܗܘܢ، ܡܘܕܝ ܝܢܐ ܡܩܪܘܒܐ، ܕܐܟܝ ܝܠܗ ܚܙܝܬܝܗܝ ܓܘ ܕܗܘ ܚܩܠܐ ܕܦܠܚܐ ܝܢܐ ܓܘܗ ܝܢ ܚܙܝܬܝܗܝ ܓܘܢܐܝܬ. ܣܒܒ ܕܬܪܝ، ܡܝܩܪܘܬܘܟ ܝܘܬ ܡܪܐ ܕܚܕ ܩܠܐ ܒܣܝܡܐ، ܐܝܬܠܘܟ ܙܡܪ̈ܝܬܐ ܒܣܝܡ̈ܐ، ܦܝܫܐ ܝܘܬ ܡܘܚܒܐ ܒܝܕ ܟܢܫܐ، ܒܝܕ جمهور، ܦܝܫܐ ܝܘܬ ܛܠܝܒܐ، مطلوب ܓܘ ܡܫܬܘܝܬ̈ܐ ܘܓܘ ܙܘܝܚ̈ܐ. ܣܒܒ ܕܬܠܬܐ، ܓܘ ܕܐܘܐ ܚܘܪܙܐ ܐܢܐ ܡܩܘܒܠܐ ܝܘܢ ܚܕ ܡܢܝܢܐ ܨܦܝܝ ܡܢ ܕܐܢܝ ܙܡܪ̈ܐ ܓܘܪ̈ܐ، ܐܡܪܚ ܡܫܡܗ̈ܐ، ܡܢ ܝܘܒܠܐ، ܡܢ جيل ܕܝܢܐ ܒ70 ܫܘܪܝܐ ܙܡܪܐ ܘ80 ܘܗܠ ܐܕܝܘܡ ܝܘܡܐ. ܒܪܩܘܒܠ ܐܗܐ، ܚܫܒܢ ܪܒܐ ܙܕܩܐ ܝܠܗ ܩܐ ܕܝܘܟܘܢ ܥܠܝܡ̈ܐ، من حقكم ܐܦ ܐܚܬܘܢ شباب، ܕܡܩܒܠܚ ܠܘܟܘܢ ܓܘ ܕܐܘܐ ܚܘܪܙܐ، ܩܕ ܐܦ ܐܚܬܘܢ ܡܫܡܥܚ ܠܪܥܝܢܘܟܘܢ، ܠܚܝܠܘܟܘܢ، ܠܢܣܝܘܢܐ، تجربة ܕܝܘܟܘܢ. ܦܐ ܐܢܝ ܬܠܬܐ ܣܒܒ̈ܐ ܫܒܩ ܠܗܘܢ ܗܘܐ ܠܝ ܐܝܩܪܐ ܐܕܝܘܡ ܝܘܡܐ ܩܕ ܡܝܩܪܘܬܘܟ ܗܘܬ ܥܡܢ. ܡܫܪܚ ܒܫܘܪܝܐ، ܕܐܟܝ ܪܓܫ ܠܘܟ ܐܝܬܠܘܟ ܡܘܗܒܬܐ، موهبة، ܩܠܐ ܒܣܝܡܐ ܕܙܡܪܐ ܒܓܢܘܟ، ܝܢ ܚܕܪ̈ܘܢܘܟ، ܐܢܫܘܟ، ܝܢ ܚܒܪ̈ܢܘܟ؟ ܒܠܐ، ܓܘ مدرسة ܝܘܚ ܗܘܐ، فترة ثاني متوسط، ثالث متوسط ܗܕܟܐ. ܦܐ ܐܢܐ ܘܚܒܪ̈ܘܬܝ ܓܘ مدرسة ܙܡܪܚ ܗܘܐ. 13، 14 ܫܢ̈ܐ. بالضبط. ܦܐ ܐܢܐ ܘܚܒܪ̈ܘܬܝ ܓܘ مدرسة ܙܡܪܚ ܗܘܐ. ܐܢܐ ܙܡܪܢ ܗܘܐ ܘܐܝܬ ܗܘܐ ܠܝ ܚܒܪܐ ܝܘܚܢܐ ܫܡܥܝܠ، ܚܒܪܐ ܐܡܪܝ ܠܗ. ܚܒܪܐ، ܗܐ. ܗܘ ܟܐ ܡܚܐ ܗܘܐ أورغن، ܘܚܒܪܝ ܓܓܝ، ܗܘ ܟܐ ܡܚܐ ܗܘܐ percussion. ܐܡܢܐ ܡܝܩܪܐ ܓܓܝ، ܕܝܠܗ ܒܩܐܡ ܓܘ السويد؟ ܠܐ، ܗܘ ܓܓܝ. ܗܐ، ܚܕ ܐܚܪܢܐ. ܗܘ ܚܕ ܓܓܝ ܐܚܪܢܐ ܝܠܗ. ܫܠܡܢ ܘܐܝܩܪܢ ܩܐ ܕܝܗ. ܘܦܐ ܬܡܐ ܢܝܚܐ ܢܝܚܐ ܫܘܪܐ ܠܢ ܙܡܪܐ ܘܒܕܗܝ ܥܕܢܐ ܓܘ مسجل، ܐܝܐ ܕكاسيت، ܣܘܓܠ ܗܘܐ ܠܢ ܙܡܪܬܐ ܕܛܪܝ ܛܪܝ، ܕܐܡܢܢ ܥܙܝܙܐ ܐܘܓܢ ܫܡܘܐܝܠ. ܦܐ ܢܝܚܐ ܢܝܚܐ ܡܢ تشجيع ܕܚܒܪ̈ܘܬܐ ܘتشجيع ܕܒܝܬܐ، ܩܡ ܫܘܪܐ ܠܝ ܙܡܪܐ. ܝܥܢܝ ܫܘܪܝܐ ܝܗܘܐ ܓܘ مدرسة؟ ܫܘܪܝܐ ܝܗܘܐ ܓܘ مدرسة. ܚܘ ܠܐ ܓܘ ܣܕܪܐ، ܓܘ صف أثناء الدرس ܙܡܪܬ ܗܘܐ؟ ܠܐ، أثناء الدرس. ܓܘ ܡܢܝܚܬܐ. ܓܘ ܡܢܝܚܬܐ، ܩܐ ܗܢܓܘܬܐ، ܩܐ ܓܚܟܢ ܒܐܡܪܐ. ܫܡܐ ܕܡܝܩܪܘܬܘܟ ܣܟܘ ܣܟܐ، ܝܠܗ ܫܡܐ ܫܪܝܪܐ، ܫܪܪܐ حقيقي، ܝܢ ܝܠܗ ܫܡܐ ܐܡܢܝܐ فني؟ ܫܡܝ ܝܠܗ بالأصل ܣܟܘ ܪܙܓܪ ܐܝܠܝܐ ܣܟܐ. ܝܥܢܝ ܫܡܐ ܫܪܝܪܐ ܝܠܗ، ܝܥܢܝ ܫܡܐ حقيقي ܝܠܗ. ܨܦܝܝ، ܒܬܪ ܡܐ ܕܪܓܫ ܠܘܟ ܡܝܩܪܘܬܘܟ ܐܝܬܠܘܟ ܚܕ ܩܠܐ ܒܣܝܡܐ، ܚܕ ܡܘܗܒܬܐ ܕܙܡܪܐ، ܡܘ ܥܒܕ ܠܘܟ؟ ܚܕ ܡܢ ܬܠܬܐ خيارات ܒܝܗܒܢ ܩܐ ܡܝܩܪܘܬܘܟ. ܚܫ ܠܘܟ ܕܪܫܐ ܚܕܟܐ دراسة الموسيقى، ܐܦܢ ܚܕ ܡܢܕܝ ܦܫܝܛܐ، ܢܘܛܐ ܡܢܘܛܐ، ܝܢ ܡܘܙܝܕ ܠܘܟ ܡܫܡܥܬܘܟ ܩܐ ܙܡܪ̈ܐ ܐܢ ܓܘܪ̈ܐ ܐܢ ܝܕܝܥ̈ܐ ܩܕ ܕܪܒܬ ܢܬܘܟ ܐܡܪܝ ܢܬܐ ܡܘܣܝܩܝܬܐ ܗܘܝܐ، ܝܢ ܟܡܠ ܠܘܟ ܙܡܪܐ ܚܪܝܫܐ، ܫܘܪܐ ܠܘܟ ܙܡܪܐ ܘܚܫܐ ܒܐܘܪܚܐ ܕܙܡܪܐ؟ ܗܡܢ بالبداية ܡܫܘܪܐ ܠܝ ܫܡܥܐ ܙܡܪ̈ܐ ܥܬܝܩ̈ܐ ܡܟ ܣܪܓܘܢ ܓܒܪܝܠ، ܐܝܘܢ ܐܓܣܝ. ܚܪܬܐ ܢܝܚܐ ܢܝܚܐ ܩܡ ܠܝ حفاظ ܙܡܪ̈ܝܬܐ ܘܚܫ ܠܝ ܘܥܒܕ ܠܝ تمرين ܠܙܡܪܐ ܘܠܐܝܐ. ܐܣܝܪܘܬܘܟ ܐܝܟܐ ܝܗܘܐ، ܝܥܢܝ ܐܝܐ، ܐܢܐ ܫܘܪܝܐ ܐܝܟܐ ܝܗܘܐ، ܓܘ ܡܘܕܝ ܡܕܝܢܬܐ؟ ܓܘ ܒܓܕܕ، ܓܘ ܟܪܟܘܟ، ܓܘ ܐܪܒܝܠ، ܐܝܟܐ ܝܬ ܗܘܐ؟ ܐܚܢܝ ܗܪ ܡܢ بداية ܓܘ ܐܪܒܝܠ ܝܘܚ ܗܘܐ. ܗܪ ܡܢ ܫܘܪܝܐ ܓܘ ܐܪܒܝܠ ܝܬ ܗܘܐ. ܒܣ ܩܐ 2003 ܐܬܐ ܠܢ ܥܢܟܒܐ. ܗܪ ܚܘܫܒܢܬܐ ܝܠܗ ܗܪ ܐܪܒܝܠ ܝܠܗ. It's okay، ܗܐ. ܡܬܡܢ ܡܘ ܐܚܪܢܐ ܒܥܝܬ ܐܡܪܬ ܗܘܐ. ܫܘܪܐ ܠܘܟ ܡܫܡܘܥܐ ܠܙܡܪ̈ܐ ܘܚܕܟܡܐ practice ܥܒܕܐ. ܘܡܢ ܬܡܐ ܡܫܘܪܐ ܠܢ تمارين ܘܐܢܐ ܡܢܕܝܢ̈ܐ. ܚܪܬܐ ܢܝܚܐ ܢܝܚܐ ܩܡ ܠܝ ܦܠܛܐ حفلات. ܦܠܛܐ حفلات ܘܐܝܡܢ ܝܘܬ ܡܛܝܐ ܠܕܗܘ ܕܪܓܐ ܝܢ ܐܡܪܚ ܫܘܝܐ ܕܡܣܓܠܬ، ܡܣܓܠܬ ܙܡܪ̈ܝܬܐ ܦܪ̈ܝܫܐ ܩܐ ܓܢܘܟ؟ 2015 ܡܫܘܪܐ ܠܝ. ܝܥܢܝ ܟܡܐ ܝܗܘܐ ܥܒܪܬܐ، ܝܥܢܝ ܟܡܐ ܝܗܘܐ ܥܒܪܬܐ ܠܫܘܪܝܐ ܕܝܘܟ ܓܘ ܐܡܢܐ؟ ܡܪ تقريبا 8 ܫܢ̈ܐ. 8 ܫܢ̈ܐ، ܨܦܝܝ ܝܗܘܐ، ܢܣܝܘܢܐ ܛܒܐ ܝܗܘܐ. ܨܦܝܝ. ܓܘ ܫܘܪܝܐ ܕܙܡܪܐ ܕܝܘܟ ܡܝܩܪܐ ܣܟܘ، ܗܘܝܬܐ ܝܠܗ ܚܕ ܡܥܒܕܢܘܬܐ، ܚܕ تأثير ܥܠܘܟ ܡܢ ܚܕ ܙܡܪܐ ܦܪܝܫܐ؟ ܝܥܢܝ ܐܝܬ ܗܘܐ ܚܕ ܙܡܪܐ ܝܗܘܐ ܐܝܟ ܕܐܡܪܚ ܠܗ ܛܘܦܣܐ ܥܠܝܐ، ܝܥܢܝ ܚܕ مثل أعلى ܩܐ ܕܝܘܟ، تأثرت ܒܝܗ، ܐܢ ܒܩܠܗ، ܐܢ ܒstyle ܕܝܗ، ܐܢ ܒܐܘܪܚܐ ܕܓܒܝܬܗ ܠܚܒܪ̈ܢܐ ܕܙܡܪ̈ܝܬܐ، ܐܝܬ ܗܘܐ ܚܕ ܫܡܐ ܦܪܝܫܐ ܗܕܟܐ ܟܣ ܡܝܩܪܘܬܘܟ؟ ܒܠܐ، ܐܢܝ تقريبا ܬܪܝ ܗܘܘ. ܚܕ ܡܢܗ ܒܬ ܗܘܐ ܣܪܓܘܢ ܓܒܪܝܠ، أتوقع. أكيد، 100 ܒ100. ܣܒܒ ܚܪܘܟ ܩܡ ܚܕܟܐ. ܣܪܓܘܢ ܓܒܪܝܠ ܘܐܝܘܢ، ܐܝܘܢ ܐܓܣܝ. ܡܝܩܪܐ ܐܡܢܢ ܚܒܝܒܐ ܐܝܘܢ ܐܓܣܝ. ܐܚܪܢܐ ܐܢܝ ܬܪܝ ܐܡܢ̈ܐ ܡܫܡܥ ܠܗ ܫܠܡܢ ܘܐܝܩܪܢ ܩܐ ܕܝܗܝ. ܡܘܕܝ ܣܗܡܐ ܙܘܕܐ، ܝܥܢܝ ܡܘܚܒܐ ܝܢ ܒܣܝܡܐ ܠܘܟ ܓܘ ܙܡܪܐ ܕܟܠ ܚܕ ܡܢܝܗܝ؟ ܐܢ ܚܒܪ̈ܢܐ، ܐܢ ܩܝܢܬܐ، ܐܢ ܡܠܘܐܐ ܕܡܓܒܝ ܗܘܐ ܠܗܘܢ، ܗܐ ܦܩܕ. ܐܝܘܢ ܚܒܪ̈ܢܐ. ܘܣܪܓܘܢ ܐܝܬ ܠܗ ܚܒܪ̈ܢܐ ܘܐܝܬ ܠܗ ألحان ܒܣܝܡܐ. ܪܒܐ ܨܦܝܝ. ܟܡܐ ܝܠܗ ܐܢܢܩܝܘܬܐ ܕ، ܝܥܢܝ ܐܡܪܚ ܡܪܕܘܬܐ ܓܘܢܝܬܐ ܘܡܘܣܝܩܝܬܐ، الثقافة العامة والموسيقية، ܩܐ ܙܡܪܐ، ܒܚܫܒܬܘܟ؟ ܒܠܐ، ܟܠ ܙܡܪܐ ܓܪܓ ܗܘܝ ܠܗ الثقافة الموسيقية، ܩܕ ܝܕܥ ܡܘ ܝܠܗ ܥܒܕܐ. ܐܢ ܗܘܐ ܥܠ stage، ܐܢ ܗܘܐ ܓܘ studio، ܩܕ ܝܕܥ ܡܘ ܡܩܪܒ، ܘܒܐܡܢܝ ܥܕܢܐ، ܒܐܡܢܝ وقت، ܒܐܡܢܝ ܕܘܟܐ. ܨܦܝܝ، ܩܢܝܬܐ ܕܐܝܐ ܡܪܕܘܬܐ ܩܐ ܙܡܪܐ ܒܐܝܢܝ ܐܘܪܚܐ ܗܘܝܐ، ܕܐܟܝ؟ ܒܠܐ، ܐܢܐ بالنسبة ܐܠܝ ܩܘܕܡ ܠܝ كلية فنون، ܘمعدل ܕܝܝ ܚܕܟܝ ܘܠܐ ܩܡ ܩܒܠܝ ܠܝ. ܥܠܬܐ ܕܦܫܡܬܐ ܝܠܗ. ܐܝ والله. ܨܦܝܝ، معهد فنون؟ معهد فنون. ܗܕܝܐ كلية ܠܐ ܩܡ ܩܒܠܝ ܠܘܟ. ܥܘܡܪܝ ܓܪܘܣܐ ܝܗܘܐ. ܝܥܢܝ شرط العمر ܠܐ ܗܘܝܐ ܗܘܐ؟ ܗܐ، معهد ܓܪܓ ܗܘܬ ܙܥܘܪܐ. ܒܩܢܬ ܗܘܐ ܪܒܐ ܝܘܬܪܢܐ. ܒܣ ܕܐܟܝ ܥܒܝܕܐ ܠܘܟ تعويض ܐܝܐ ܩܨܬ؟ ܗܪ ܠܐ ܒܪܝ ܠܝ ܡܢ ܕܐܝܐ ܩܨܬ، ܩܡ ܠܝ ܚܫ ܠܝ ܫܩܠ ܠܝ دورات. ܘܫܡܥ ܠܝ. ܪܒܐ ܨܦܝܝ. ܗܕܝܐ ܐܝܟ ܛܘܦܣܐ ܒܐܡܪܐ ܝܘܢ ܡܝܩܪܘܬܘܟ، ܝܘܬ ܝܕܝܥܐ ܐܘܦ ܙܡܪܬ ܓܘ ܡܫܬܘܝܬ̈ܐ ܘܓܘ ܙܘܝܚ̈ܐ. ܙܡܪ̈ܝܬܐ video clip ܕܓܢܘܟ ܡܣܘܓܠܐ ܝܘܬ، ܐܝܬܠܘܟ؟ ܐܝܬܠܝ ܚܕ video clip، بداية أول ܙܡܪܬܐ. ܟܡܐ ܝܠܗ ܙܡܪ̈ܝܬܐ ܓܘܗ، ܡܝܬ ܫܡܢܝܗܝ، ܡܠܘܐܐ ܕܝܗܝ؟ ܗܡܢ ܐܝܬܠܝ تقريبا 11 ܙܡܪ̈ܝܬܐ ܕܓܢܝ. ܐܢܐ ܣܘܪܬ، ܘܐܝܬܠܝ ܬܪܝ ܙܡܪ̈ܝܬܐ ܒܠܫܢܐ ܥܪܒܝܐ، عربي. ܪܒܐ ܨܦܝܝ. ܘܚܕ ܡܢ ܕܐܢ 11 ܙܡܪ̈ܝܬܐ ܕܐܝܬܝ ܗܘܐ أول ܙܡܪܬܐ، ܙܡܪܬܐ ܕܠܐ ܒܥܝܢ، ܐܝܐ ܥܒܝܕܘܟ video clip. ܪܒܐ ܨܦܝܝ. ܡܘܕܝ ܫܢܬܐ ܦܘܠܛ ܠܘܟ ܐܘܐ، ܝܥܢܝ ܐܘܐ album ܝܢ CD ܝܠܗ، ܡܘܕܝ ܫܢܬܐ ܦܘܠܛ ܠܘܟ؟ ܝܢ ܝܗܘܐ على مراحل؟ على مراحل ܝܗܘܐ. ܐܗܐ، ܠܡܫܩܠܐ ܝܗܘܐ، ܠܐ ܝܗܘܐ ܫܘܪܐ ܠܝ ܚܕ ܬܪܝ ܙܡܪ̈ܝܬܐ، ܚܕ 2015 ܘܚܕ 17، ܘܐܚܪܢܐ ܩܡ ܟܡܠܢ 2020. ܕܐܟܝ ܚܙܐ ܠܘܟ ܒܪܩܠܐ ܕܝܗ، صدى ܕܝܗ ܓܘ ܟܢܫܐ، ܕܐܟܝ ܚܙܐ ܠܘܟ، ܨܦܝܝ ܗܘܐ ܝܥܢܝ، ܩܡ ܡܙܝܕ ܠܗ ܝܕܥܬܐ ܕܟܢܫܐ ܒܡܝܩܪܘܬܘܟ؟ صدى ܕܝܗ ܨܦܝܝ ܗܘܐ. ܨܦܝܝ ܗܘܐ. ܨܦܝܝ. ܗܕܝܐ ܐܢܐ ܡܢ ܡܗܕܪܬܝ ܩܐ ܕܐܘܐ ܚܘܪܙܐ، ܩܐ ܕܐܝܐ ܚܠܩܬܐ، تحضيرات، ܘܐܦ ܡܝܩܪܘܬܘܟ ܩܡ ܚܕܟܡܐ ܐܡܪܘܟ، ܫܡܥ ܗܘܐ ܠܝ ܘܚܙܐ ܗܘܐ ܠܝ ܓܘ YouTube ܘܙܡܝܪܐ ܒܠܫܢܐ ܥܪܒܝܐ. ܘܗܕܝܐ ܩܡ ܚܕܟܡܐ، ܝܥܢܝ ܡܝܩܪܘܬܘܟ ܩܡ ܡܕܟܪܬ ܠܗ ܙܡܪܬܘܟ ܒܠܫܢܐ ܥܪܒܝܐ. ܐܝܬ ܓܘܗ ܚܕ ܡܢܝܢܐ ܡܢ ܢܝܫ̈ܐ، أهداف، غايات معينة، ܟܣܠܘܟ ܡܘܕܝ ܗܘܐ ܢܝܫܘܟ، أهدافك، هدفك، ܕܙܡܪܬ ܒܠܫܢܐ ܥܪܒܝܐ ܘܝܠܗ ܚܕ ܠܫܢܐ ܦܪܝܣܐ ܓܘ ܐܬܪܐ؟ هدفي ܝܠܗ مساحة جمهور ܕܝܝ ܒܘܫ ܡܙܝܕܢܗ. وعن طريق ܕܐܝܐ ܡܙܝܕܬܐ ܕمساحة جمهورية، ܡܫܡܢ ܐܝܬܢ ܙܡܪ̈ܐ ܕܣܘܪܬ، ܘܐܝܬܢ ܙܡܪ̈ܐ ܕܣܘܪܬ ܡܨܐ ܙܡܪ عربي، ܘܡܨܐ ܙܡܪ ܐܘܦ كردي. فܒܥܝܢ، ܝܥܢܝ، ܡܛܢ ܐܠ نجومية. كرثمة، كلفظ كلمات، ܠܝܬ ܗܘܐ ܠܘܟ ܫܘ ܗܝܟ ܥܣܩܘܬܐ، ܝܥܢܝ ܐܢܬ، ܝܥܢܝ ܚܕ ܙܡܪܐ ܣܘܪܝܐ، ܠܫܢܐ ܝܡܝܐ ܕܝܘܟ ܝܠܗ ܣܘܪܬ، ܐܝܢܐ ܗܪ ܒܗܝ ܥܕܢܐ ܒܚܝܐ ܓܘ ܚܛܪܐ ܠܫܢܐ ܥܪܒܝܐ ܝܠܗ ܠܫܢܐ ܩܕܡܝܐ، ܘܐܚܢܢ ܡܢ ܣܘܪܘܬܢ ܝܠܝܦܚ عربي، ܠܝܬ ܗܘܐ ܠܘܟ ܩܛܪܐ ܓܘ ܠܦܬܐ ܕܚܒܪ̈ܢܐ ܕعربي، ܕܐܟܝ ܕܫܡܥ ܠܘܟ ܕܐܡܪ ܐܘܐ ܚܕ ܙܡܪܐ ܥܪܒܝܐ ܝܠܗ ܙܡܪܐ؟ ܝܥܢܝ ܗܪ ܡܒܝܢܐ ܚܕܟܡܐ لكنة. بالضبط. ܐܝ، أكيد ܐܝܬܠܝ، ܝܥܢܝ، ܐܝܬ مشكلة ܓܘ لكنة، فܡܒܝܢܐ ܒܝܢ ܐܘܐ ܠܐ ܝܠܗ عربي 100 ܓܘ 100. ܒܣ، ܝܥܢܝ، ܡܨܐ ܥܒܕ ܠܗ ܫܘܠܐ. ܨܦܝܝ، ܕܐܟܝ ܡܨܬ ܐܘܐ ܩܛܪܐ ܫܪܬ ܠܗ بحيث ܐܝܓܗ ܕܚܕ ܡܫܡܥ ܠܡܝܩܪܘܬܘܟ ܙܡܪܐ عربي ܒܚܫܒܐ ܗܘܐ ܝܠܗ ܚܕ ܙܡܪܐ ܠܫܢܐ ܥܪܒܝܐ ܝܠܗ ܠܫܢܐ ܕܝܗ أصليܐ ܫܪܫܝܐ. ܕܐܟܝ تدريب، ممارسة؟ ܝܥܢܝ أكيد ܓܪܓ ܗܘܐ مثلا ܚܕ ܚܒܪܐ ܥܪܒܝܐ. ܚܒܛܬܐ. ܚܒܛܬܐ ܒܚܘܪܢܐ، ܩܕ ܠܥܙܝܗܝ ܠܐ ܦܬ ܠܗ. بالضبط. ܐܝܢܐ ܗܪ ܦܝܫܐ ܗܪ ܦܐܫ ܚܕ ܢܘܩܙܐ ܕphonetic ܡܘܕܝ ܐܡܪܝ ܠܗ ܚܫܒܢ ܡܒܝܢܐ. ܕܠܟܢܐ ܗܪ ܡܒܝܢܐ. ܪܒܐ ܨܦܝܝ. ܓܘ ܡܫܬܘܝܬ̈ܐ ܐܝܬܢ ܚܕܟܡܐ ܐܣ̈ܐ ܕܙܡܪܬ ܡܝܩܪܘܬܘܟ ܝܢ ܙܡܪ ܟܠ ܚܕ ܙܡܪܐ ܙܡܪ̈ܝܬܐ ܕܒܥܐ، ܐܝܬܢ ܚܕܟܡܐ قواعد ܝܢ ܕܐܟܝ ܕܒܥܐ ܟܢܫܐ، ܕܐܟܝ ܕܗܘ ܡܢܕܝ ܕܝܠܗ ܠܚܝܡܐ، ܐܢ ܝܠܗ ܕܪܩܕܐ، ܐܢ ܝܠܗ ܝܥܢܝ ܪܩܕܐ ܕܚܓܐ، ܐܢ ܝܠܗ ܪܩܕܐ ܫܝܫܐ، ܓܒܝܬܘܢ ܙܡܪ̈ܝܬܐ ܦܪ̈ܝܫܐ ܝܢ ܕܐܟܝ ܕܐܬܝܐ ܒܣ ܩܕ ܐܝܐ ܡܫܬܘܬܐ ܗܘܝܐ ܡܚܡܠܢܬܐ ܘܒܣܡܬܐ ܘܦܪܩܐ ܒܚܕܘܬܐ؟ ܚܕ ܚܕ ܓܗ̈ܐ ܡܪܕܒܚ ܠܗ. ܝܥܢܝ مثلا ܐܕܝܘܡ ܒܙܡܪܢ ܐܢܐ ܙܡܪ̈ܝܬܐ. ܩܘܕܡܐ ܗܡ ܐܝܬܠܝ ܩܕ ܠܐ ܦܠܛ ܡܐܟ ܕܐܕܝܘܡ، ܡܪܕܒܢ ܐܢ ܙܡܪ̈ܝܬܐ ܕܠܐ ܝܘܢ ܙܡܝܪܗ ܐܕܝܘܡ. وبنفس ܥܕܢܐ، ܝܥܢܝ، ܐܝܬ ܚܕܟܡܐ، ܝܥܢܝ، مثلا ܚܠܘܠܐ ܕܓܘܪܐ ܝܠܗ ܓܪܓ ܡܙܡܪ ܙܡܪ̈ܝܬܐ ܡܪܩܕܢ̈ܐ ܘܡܚܕܬ ܠܗܘܢ ܐܢܫ̈ܐ. أكيد. ܐܢܐ ܡܢܬܐ ܗܡܙܡܬܝ ܚܕܟܡܐ ܙܡܪ̈ܝܬܐ ܕܝܠܢܐܝܬ، ܝܥܢܝ، ܟܠܐ ܚܕܟܡܐ ܓܙܘܐ ܢܘܩܙܐ ܡܝܩܪܐ ܣܟܘ ܐܢ ܒܥܝܬ. ܩܡܘܢܐ، ܝܥܢܝ، ܚܬܘܬܐ ܕܐ أكد على الثقافة الموسيقية والثقافة العامة. ܝܥܢܝ ܠܐܟܐ ܒܥܝܢ ܒܩܪܢ، ܐܪܐ ܗܠ ܙܡܪܐ ܡܨܐ ܙܡܪ ܟܠ ܙܡܪܬܐ ܕܒܥܐ، ܒܟܠ ܥܕܢܐ ܕܗܘܝܐ ܘܒܟܠ ܕܘܟܐ ܕܗܘܝܐ، ܝܢ ܐܝܬܢ ܚܕܟܡܐ ܐܡܪܚ ܢܘܩܙ̈ܐ ܬܘܚܒ̈ܐ، محددات؟ ܩܐ ܛܘܦܣܐ، ܙܡܪܬܐ ܕܐܡܢܢ ܡܝܩܪܐ ܕܝܘܝܕ ܣܝܡܘܢ، ܩܘܪܒܢܐ ܕܥܝܢܐ ܚܘܝܠܝ، ܦܬܓܡܐ ܐܚܪܝܐ ܗܝܪܬ ܠܝ ܒܝܗ، ܐܢ ܠܐ ܢܬܚܪܐ ܟܠܗ، ܐܝܡܢ ܕܠܒܟ ܨܘܚܨܝ ܠܝ، ܫܘܦܐ ܕܚܕ ܐܚܪܢܐ ܚܙܐ ܠܝ. ܡܚܫܝ ܪܒܐ ܕܘܪܕܝ ܠܝ، ܠܒܝ ܪܒܐ ܓܪܐ ܠܒܝ ܐܘܠܕܝ ܠܝ، ܡܟ ܟܣܐ ܕܣܡܐ ܫܬܝ ܠܝ، ܐܝܡܢ ܒܕܐܗܐ ܚܒܪܐ ܝܕܥ ܠܝ. ܐܢܬ ܨܠܡܢ ܟܠܘ ܚܬܢܐ ܩܝܡܐ ܦܬܚܐ stage، ܪܩܕܐ، ܪܩܕܐ ܫܠܝܐ، ܚܦܝܩܐ ܚܕܕܐ، ܘܙܡܪܐ ܒܙܡܪܐ ܐܢܐ ܚܒܪ̈ܢܐ. ܬܘܝܐ. ܐܝ ܠܐ ܗܘܝܐ ܒܣ ܚܕ ܓܗܐ مشكلة ܐܝܟܐ ܝܠܗ، ܟܠܘ ܚܬܢܐ ܛܠܒܝ ܠܗ. ܗܕܟܐ ܙܡܪ̈ܝܬܐ ܟܠܘ ܚܬܢܐ ܛܠܒܝ ܠܗ. ܒܣ ܡܘ ܒܥܒܕܚ، ܝܥܢܝ، مقطع ܬܠܬܐ ܠܐ ܐܡܪܚ ܠܗ. Okay، ܝܥܢܝ، أول ܕܐܝܐ ܛܘܦܣܐ ܕܐܢܐ ܡܘܝܐ ܠܝ، ܐܝܐ ܙܡܪܬܐ، ܝܢ ܐܢܐ ܬܪܝ ܙܡܪ̈ܝܬܐ. ܚܕ ܡܢ ܕܐܢ ܙܡܪ̈ܝܬܐ. ܐܝܢܐ ܐܢܐ ܗܡܙܘܡܢ ܓܘܢܐܝܬ، ܝܥܢܝ، ܐܝܟ ܡܪܕܘܬܐ ܕܙܡܪܐ ܝܠܗ، ܓܪܓ ܬܚܡܢ ܒܗܘ ܡܢܕܝ، ܠܐ ܝܠܗ ܗܕܟ، ܠܝܬ ܣܙܓܘܪܐ ܥܡܝ. ܙܡܪ̈ܝܬܐ ܒܣܝܡܐ ܝܢܐ، ܪܒܐ ܒܣܝܡܐ ܝܢܐ، slow، ܐܝܢܐ ܙܡܪܢ ܠܗܘܢ ܓܘ ܚܕ ܡܫܬܘܬܐ ܓܘܢܝܬܐ، ܓܘ ܚܕ ܙܘܝܚܐ ܓܘܢܝܐ، ܓܘ ܚܕ ܕܘܟܬܐ ܒܬܪ ܗܕܟ. ܠܐ ܐܠܐ ܒܗܝ ܥܕܢܐ ܕܩܝܡܬܐ ܕܟܠܘ ܚܬܢܐ ܩܕ ܦܬܚܝ stage. ܒܥܝܢ ܚܕܟܡܐ، ܝܥܢܝ، ܗܡܙܡ ܠܝ ܒܘܫ ܙܘܕܐ ܓܘ ܕܐܘܐ ܢܘܩܙܐ. ܝܥܢܝ، ܗܘܝܬܐ ܝܠܗ ܡܢ ܡܝܩܪܘܬܘܟ، تحسب حساب ܗܕܟܐ ܡܢܕܝ؟ ܐܢܐ بالنسبة لي أحسب حساب ܩܕܡ ܡܐ ܕܐܙܠܢ ܩܐ ܚܠܘܠܐ. ܡܝܪܙܬ ܠܗܘܢ، ܡܠܚܡܬ ܠܗܘܢ. ܐܝܐ ܒܘܫ ܛܒܬܐ ܝܠܗ. ܘܒܐܬܘܢ ܡܢ ܟܠܘ ܚܬܢܐ ܘܐܝܬ ܚܕ ܓܗܐ ܒܛܠܒܝ ܙܡܪ̈ܝܬܐ ܐܡܪܢ ܠܗܘܢ ܐܝܐ ܠܐ ܝܠܗ معقول ܕܘܟܬܐ ܒܣ ܠܐܟܐ. ܡܓܢܘܟ ܐܢܐ ܠܐ ܗܘ ܢܘܩܙܐ ܒܥܝܢ ܡܛܢ، ܐܢܐ ܠܕܐܝܐ ܒܥܝܢ ܡܛܢ، ܗܝܟ تمام ܚܝܡܐ. فܡܪܕܒܚ ܠܗ برنامج، أكيد ܚܠܘܠܐ ܕܐܢܝ ܝܠܗ ܕܐܟܝ ܕܐܢܝ ܒܥܝ. ܐܝ ܗܕܟ ܝܠܗ. ܒܣ بنقاط، ܝܥܢܝ. ܡܝܩܪܘܬܘܟ ܒܕܐܘܐ ܡܢܕܝ، ܐܝܓܗ ܕܛܠܒܝ ܟܠܘ ܚܬܢܐ ܚܕ ܡܢܕܝ ܘܐܡܪܬ ܠܗܘܢ ܠܐ ܝܠܗ ܚܫܝܚܐ، ܠܐ ܝܠܗ ܚܡܐ. ܡܙܝܘܕܐ ܝܘܬ ܡܢ ܡܪܕܘܬܐ ܕܝܗܝ ܝܐ ܐܚܘܢܝ ܝܐ ܥܙܝܙܐ، ܡܙܝܘܕܐ ܝܘܬ ܡܢ الوعي الموسيقي أو الثقافة العامة ܕܝܗܝ. ܣܒܒ ܐܝܐ ܠܐ ܝܠܗ ܠܐܟܐ ܫܘܦܗ، ܐܝܐ ܠܐܟܐ ܫܘܦܐ ܕܐܝܐ ܝܠܗ، ܒܣ ܡܓܢܘܟ ܐܝܐ ܪܒܐ ܨܦܝܝ ܝܠܗ. ܨܦܝܝ ܗܕܝܐ ܡܫܢܢ ܠܚܕ ܢܘܩܙܐ ܐܚܪܢܐ. ܒܥܝܬ ܡܕܟܪܬ ܫܡܢ̈ܐ ܡܢܝ ܝܠܗ ܐܢ ܡܝܩܪ̈ܐ ܕܝܘܬ ܫܩܝܠܐ ܝܗܒܐ ܡܢܝܗܝ، ܐܢ ܐܝܟ ܚܒܪ̈ܢܐ ܕܙܡܪ̈ܝܬܐ ܕܡܝܩܪܘܬܘܟ ܝܢ ܐܝܟ ܩܝܢܬܐ ألحان، مع من تعاملت من كتاب الأغنية والملحنين؟ ܗܡ ܫܩܝܠܢ ܡܢ ܡܝܩܪܐ ܕܘܝܕ ܒܪܟܘ. ككلمات وكألحان. ܫܠܡܢ ܘܐܝܩܪܐ. ܫܠܡܢ ܘܐܝܩܪܐ ܩܐ ܥܙܝܙܐ ܕܘܝܕ. ܘܡܢ ܡܝܩܪܐ ܢܦܠܝܘܢ ܫܡܥܘܢ. ܘܙܡܪܢ ܥܙܝܙܐ ܓܓܝ، ܓܓܝ ܣܘܝܕܐ. ܐܝܐ ܓܒܐ ܡܢ ܕܗܘ ܡܝܩܪܐ ܓܓܝ، ܫܠܡܢ ܘܐܝܩܪܐ ܩܐ ܟܠܗ. ܘܡܢ ܓܝܘܪܓܝܣ ܡܚܘܪܐ. ܐܘܐ ܝܠܗ ܐܢܫܐ ܕܝܢܐ. ܘܗܡ ܡܢ تقريبا ܡܢ ܕܐܢܐ. ܐܝܟܠܬ ܒܙܘܕܐ ܟܣ ܒܣܝܡܘܬܐ ܕܚܒܪ̈ܢܐ ܘܦܫܝܛܘܬܝܗܝ، ܝܢ ܟܣ ܡܠܘܐܐ، موضوع ܕܙܡܪܬܐ؟ ܐܝܟܐ ܐܝܟܠܬ ܒܙܘܕܐ؟ ܐܝܬܢ فرق. ܝܥܢܝ ܐܝܬܢ ܚܕܟܡܐ ܙܡܪ̈ܝܬܐ ܗܘܝ ܦܫܝܛܐ ܘܒܣܝܡܐ، ܚܒܪ̈ܢܐ ܒܣܝܡܐ، ܐܝܢܐ ܠܝܬ ܒܝܗ ܚܕ عمق ܪܢܝܝܐ فكري. ܐܝܬܢ ܚܕܟܡܐ ܙܡܪ̈ܝܬܐ ܚܕܟܡܐ ܚܒܪ̈ܢܐ ܒܘܫ ܗܘܝ ܝܩܘܪ̈ܐ، ܘܐܝܬܢ ܓܘܗ ܚܕ عمق ܪܢܝܝܐ. فܐܝܟܐ ܒܘܫ ܡܢ ܕܐܢܝ ܬܪܝ ܓܒܢ̈ܐ ܐܝܟܠܬ ܐܝܓܗ ܕܓܒܬ ܙܡܪܬܐ؟ ܐܝܬ ܙܡܪ̈ܝܬܐ ܓܪܓ ܗܘܐ تعمق ܒܝܗ. ܘܚܕܟܡܐ ܙܡܪ̈ܝܬܐ ܠܐ، ܐܢܐ ܕܗܘܝ ܩܐ ܪܩܕܐ، ܝܥܢܝ ܐܦܢ ܗܘܝ ܚܒܪ̈ܢܐ ܦܫܝܛܐ. ܚܒܪ̈ܢܐ ܦܫܝܛܐ ܘسهل، ܒܘܫ، ܐܢܐ ܒܘܫ ܨܦܝܝ ܚܙܢ ܚܡܣܐ ܡܢ ܕܓܢܝ. ܐܝܬ ܠܗ ܐܣܘܪܐ ܐܘܐ ܢܘܩܙܐ ܒܐܡܪܚ ܟܝܢܐ ܕܙܡܪܐ، بشخصية ܕܝܗ، ܒܐܘܪܚܐ ܕܒܥܐ ܐܙܠ ܒܝܗ، ܐܪܐ ܗܠ ܝܠܗ ܙܡܪܐ ܕܡܫܬܘܝܬ̈ܐ ܘܙܘܝܚ̈ܐ، ܝܢ ܝܠܗ ܙܡܪܐ ܕܦܪܣ ܚܙܘܐ تلفزيون ܘܗܘܐ ܠܗ ܐܠܒܘܡܬ ܦܪܣܝ؟ ܐܝܬܢ علاقة، ܐܝܬ ܠܗ علاقة ܝܥܢܝ؟ ܝܢ ܚܕ ܡܢܕܝ؟ ܩܡܬܐ ܗܐ، ܒܣ ܗܕܝܐ ܠܐ ܪܒܐ. ܣܒܒ ܗܕܝܐ ܙܡܪܬܐ ܘܝܢܐ ܥܒܕܘ ܒܣ ܒܥܝ ܫܩܠܝ شهرة ܒܝܗ. ܟܠܗ ܘܠܐ ܦܝܫܬܐ اعتماد ܥܠ ܕview، مشاهدات ܘلايكات ܘܐܢܐ ܡܢܕܝܢ̈ܐ. ܐܦ ܡܝܩܪܘܬܘܟ ܝܥܢܝ ܗܕܟܐ ܝܘܬ ܚܫܐ ܗܘܝܐ ܐܢܐ ܠܐ، ܐܢܐ ܚܕܟܝ ܡܢ social media ܪܚܩܐ. ܩܡܘܕܝ ܕܪܚܩܐ ܡܢ social media؟ ܟܕ ܐܕܝܘܡ ܝܘܡܐ social media ܝܠܗ ܡܢܕܝ ܩܕܡܝܐ ܒܘܫ سرعة الانتشار. بالضبط. ܘܒܘܫ انتشار أوسع. ܝܥܢܝ ܗܡ سرعة ܘܗܡ ܪܘܚܬܐ. ܦܐ ܩܡܘܕܝ ܚܕܟܐ ܡܢܗܪܢ ܒܘܬ ܕܐܘܐ ܢܘܩܙܐ، ܩܡܘܕܝ ܕܪܚܩܐ ܡܢ social media؟ ܠܐ، ܐܢܐ ܠܐ، ܝܥܢܝ، ܐܘ ܡܢܕܝ، ܝܥܢܝ ܠܐ، ܝܥܢܝ، ܠܝܬ ܠܘܟ خيار، ܠܝܬ ܠܘܟ ܐܡܪܚ ܠܗ ܗܕܟܐ ܒܠܫܢܐ ܟܝܢܝܐ، ܠܝܬ ܠܘܟ ܘܣ ܒܝܗ، ܠܐ ܪܒܐ ܡܚܒܬ ܡܢܕܝ ܗܘܐ، ܝܥܢܝ، إلكتروني، ܩܡܘ، ܒܥܝܬ ܠܗ ܚܝܐ، live ܒܙܘܕܐ؟ بالضبط. ܐܢܐ ܟܐ ܡܚܒܢ، ܝܥܢܝ، ܐܝܓܗ ܕܚܕ ܗܘܐ ܝܬܝܒܐ، ܝܥܢܝ، ܠܐ ܥܒܕ ܠܗ توثيق ܐܝ ܥܕܢܐ ܐܝܓܗ ܕܝܠܗ ܒܫܡܥܝ. ܗܘܐ تركيزه ܐܠ ܕܙܡܪܝ ܒܘܫ ܡܢ ܗܘܐ تركيزه ܠموبايل ܕܝܗ ܘܥܒܕܐ تصوير. ܐܝܐ ܪܒܐ ܫܪܪܐ ܝܠܗ، ܐܝܐ ܪܒܐ ܕܘܣ ܝܠܗ. ܝܥܢܝ ܗܘܐ ܠܗ ܚܕܟܐ تصنع ܓܘ ܕܐܝܐ قصة. بالضبط. ܨܦܝܝ ܗܕܝܐ ܐܚܢܢ ܐܝ ܫܢ̈ܐ، ܝܥܢܝ 70، 80، ܠܝܬ ܗܘܐ ܐܢܐ ܡܨܥ̈ܐ، ܝܥܢܝ وسائل التواصل الاجتماعي، social media، ܐܡܪܚ ܠܗ ܡܨܥܐ ܕܐܡܝܢܘܬܐ ܟܢܘܫܝܬܐ. ܐܝܢܐ ܙܡܪ̈ܝܬܐ ܪܒܐ ܒܣܝܡ̈ܐ ܦܠܝܛܐ ܝܢܐ ܩܐ ܟܠܗ ܙܡܪ̈ܐ، ܐܢ ܓܘ ܐܬܪܢ، ܐܢ ܓܘ ܐܬܪ̈ܘܬܐ ܫܒܒܢ. ܐܕܝܘܡ ܝܥܢܝ ܐܝܐ social media ܡܝܩܪܘܬܘܟ ܡܪܐ ܕܪܚܩܬ ܡܢܗ. ܐܝܢܐ ܠܝܬ ܒܚܙܝܐ ܝܠܗ ܪܒܐ ܥܒܕܬܐ تسهيل، ܕܐܟܝ ܕܐܡܝܪܝ ܩܡ ܚܕܟܐ ܡܛܝܬܐ ܒܘܫ ܓܠܕܐ ܘܩܐ ܒܘܫ ܐܢܫܐ ܪܒܐ، ما تساعد الفنان؟ أكيد تساعد الفنان. ܣܒܒ إيجابياً. إيجابياً. ܐܝܬ ܠܗ إيجابيات ܘܐܝܬ ܠܗ سلبيات نفس الوقت. OK، ܗܕܝܐ إيجابيات ܝܕܥ ܠܢ ܡܘܕܝ ܝܢܐ، سلبيات ܒܪܥܝܢܘܟ ܡܘܕܝ ܝܢܐ؟ ܫܒܘܩ ܡܢ ܕܐܝܐ ܕܩܡ ܕܟܪܬ ܠܗ ܩܡ ܚܕܟܐ. سلبياته، ܐܝܬܢ استسهال بالموضوع، ܝܥܢܝ؟ ܐܝܬܢ، ܝܥܢܝ، ܡܐܟ ܕܐܡܪܝ ܚܕ ܓܗܐ ܚܕ ܡܢܕܝ ما يستاهل، ܚܙܬ ܣܩܠܗ ܘܦܝܫܠܗ ܚܕ موضوع. ܚܕ ܡܠܘܐܐ ܦܫܝܛܐ ܦܝܫܠܗ ܨܘܬܐ، قضية. بالضبط، ܗܐ. ܝܢ ܚܕ ܡܝܩܪܐ ܥܡ ܐܝܩܪܐ ܩܐ ܟܠܗ ܦܪ̈ܨܘܦܐ، ܠܝܬ ܠܗ ܡܨܝܬܐ، ܝܥܢܝ، ܙܡܪܐ، ܐܝܢܐ ܡܩܪܘܒܐ ܝܠܗ ܓܢܗ ܐܝܟ ܙܡܪܐ. ܗܕܟܐ ܝܥܢܝ، ܠܝܬ ܠܗ ܡܨܝܬܐ ܕܗܘܝ دعاية، ܐܝܢܐ ܡܚܘܒܐ ܝܠܗ ܡܚܙܐ ܓܢܗ إنه ܝܠܗ إعلامي. ܝܢ ܠܐ ܝܠܗ ܡܚܘܪܐ، ܐܚܟܝ ܗܘܠܗ ܡܘܠܚܡܐ ܬܪܝ ܬܠܬܐ ܚܒܪ̈ܢܐ، ܐܝܬ ܠܗ ܦܬܐ ܓܘ Face ܝܢ Instagram ܝܢ Snap ܝܢ ܟܘܡܬܝ ܕܝܠܗ ܩܡ ܡܨܠܝ ܠܗ، ܦܝܫܠܗ ܡܚܘܪܐ، ܝܥܢܝ، ܐܢܐ ܡܢ سلبيات ܝܢܐ ܚܫܒܢ ܐܢܐ ܕܘܢ ܗܝܘܪܘܟ. Social media ܐܢܐ. ܕܘܢ ܗܝܘܪܘܟ ܓܘ ܦܘܢܝܐ. ܒܣܝܡܐ. ܗܕܝܐ ܐܢ ܡܚܒܚ ܗܘܐ، ܝܥܢܝ، ܩܡ ܦܠܛܚ ܚܕ ܡܢܝܚܬܐ ܟܪܝܬܐ، ܐܢ ܡܚܒܚ ܗܘܐ ܡܚܙܚ ܗܘܐ ܩܐ ܚܙܝܢ̈ܐ ܡܝܩܪ̈ܐ ܚܕ ܙܡܪܬܐ ܡܢ ܙܡܪ̈ܝܬܘܟ، ܐܝܢܝ ܙܡܪܬܐ ܒܓܒܬ ܗܘܐ ܘܩܡܘ؟ ܙܡܪ̈ܝܬܐ ܕܓܢܘܟ. ܐܢ ܒܥܝܚ ܡܚܙܚ ܗܘܐ ܠܗܘܢ ܩܐ ܟܢܫܐ ܓܘ ܕܐܝܐ ܚܠܩܬܐ. ܐܝܬ ܠܝ video clip ܒܣ ܙܡܪܬܐ ܕܠܐ ܒܥܝܢ ܣܘܓܠܬܐ ܝܠܗ video clip. ܐܝܐ ܡܢܝ ܝܗܘܐ ܚܒܪܢܐ ܘܡܢܝ ܝܗܘܐ؟ ܐܝܐ ܚܒܪܢܐ ܕܓܘܪܓܝܣ ܡܚܘܪܐ ܘألحان ܕܪܘܒܢ ܘܡܝܩܪܐ ܘܠܝܕ ܙܝܥܐ. ܓܘ ܕܐܢܝ ܙܡܪ̈ܝܬܐ ܐܚܪ̈ܢܐ ܐܦܢ ܠܐ ܝܢܐ، ܝܥܢܝ ܡܣܘܓܠܐ، ܐܝܬ ܚܕܐ ܙܡܪܬܐ ܪܒܐ ܩܘܪܒܐ ܝܠܗ ܠܠܒܘܟ، ܡܚܒܬ ܟܠ ܥܕܢܐ ܙܡܪܬ ܠܗ، ܝܢ ܟܠܗ ܒܪܒܪ ܝܢܐ؟ ܟܠܗ ܟܣܠܝ ܡܚܘܕܐ. ܐܢܬ ܓܢܘܟ. ܪܒܐ ܨܦܝܝ. ܫܩܠܚ ܚܕ ܡܢܝܚܬܐ ܟܪܝܬܐ ܗܕܝܐ، ܐܢ ܝܗܒܬ ܠܗ ܡܣܣܐ ܘܚܪܬܐ ܒܬ ܕܥܪܚ. تمام. ܚܙܝܢ̈ܐ ܡܝܩܪ̈ܐ، ܒܗܘܐ ܠܢ ܚܕ ܡܢܝܚܬܐ ܟܪܝܬܐ ܘܦܨܘܠܐ، ܚܪܬܐ ܒܬ ܕܥܪܚ ܡܢܕܪܫ. ܦܘܫܘܢ ܥܡܢ. ܡܢܕܪܫ ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ، ܟܕ ܒܕܝܪܚ ܠܬܡܡܬܐ ܕܣܗܡܐ ܬܪܝܢܐ ܡܢ ܕܐܗܐ ܚܠܩܬܐ ܕܚܘܪܙܐ ܕܣܘܕܐ ܕܝܠܢܝܐ، ܟܕ ܐܪܚܢ ܝܠܗ ܐܡܢܐ ܥܠܝܡܐ، ܙܡܪܐ ܡܝܩܪܐ ܣܟܘ ܣܟܐ. ܣܡܐ ܙܘܕܐ ܐܡܢܐ ܡܝܩܪܐ ܝܕܝܥܐ ܝܘܬ ܗܪ ܒܫܡܐ ܕܣܟܘ ܐܚܟܝ. ܟܝܢܝܬܐ الطبيعي ܓܘ ܙܡܪܐ، ܙܡܪܐ ܟܐ ܫܡܥ، ܝܥܢܝ ܩܪܐ ܚܕܟܡܐ ܚܒܪ̈ܢܐ ܒܣܝܡ̈ܐ، ܡܚܒ ܠܗܘܢ، ܟܐ ܒܣܡܝ ܠܗ، طالب ܡܢ ܚܕ ܡܪܚܢܢܐ ملحن، ܡܬܒ ܠܗ لحن ܘܙܡܪ ܠܗ. ܟܐ ܗܘܝܐ ܚܕܟܡܐ ܓܗ̈ܐ ܢܦܠ ܒܐܝܕܐ ܕܙܡܪܐ لحن، ܐܡܪܚ ܠܗ ܒܥܪܒܝܐ جاهز. ܟܐ ܐܬܐ ܙܘܕܐ ܡܢܗ، ܒܣܡ ܠܗ، ܝܗܒܠ ܠܗ ܩܐ ܚܕ ܡܚܘܪܐ ܝܢ ܟܬܘܒܐ ܙܡܪ̈ܝܬܐ، ܟܐ ܐܡܪ ܠܗ ܟܬܒ ܠܝ ܚܒܪ̈ܢܐ ܠܕܐܘܐ لحن ܩܕ ܥܒܕܢ ܙܡܪܬܐ. ܐܢܬ تتفق ܡܢ ܗܕܟܐ ܡܢܕܝ، ܝܥܢܝ ܣܙܓܪܬ ܕܘܙ ܝܠܗ، ܟܐ ܦܠܛܐ ܙܡܪܬܐ طبيعي؟ ܐܦܢ ܒܪܝܢܬܐ ܝܠܗ ܕܚܕܟܡܐ ܙܡܪ̈ܝܬܐ ܦܠܝܛܐ ܝܢܐ ܒܣܝܡ̈ܐ، ܐܝܢܐ كمبدأ عام. ܐܝ عادي ܝܠܗ، ܝܥܢܝ ܚܕ ܚܕ ܓܗܐ ܗܘܐ لحن جاهز ܘܡܬܒܬ كلمات ܐܠܗ. ܒܣ ܥܒܕܚ محاولة ܗܘܐ لحن، ܝܥܢܝ ܠܐ ܗܘܐ ܙܡܝܪܐ ܩܡ ܠܐ ܗܘܐ ܬܢܝܐ مكرر. ܠܐ ܗܘܐ ܬܢܝܐ. ܐܘ ܗܘܐ ܚܕ لحن ܗܘܐ ܩܘܪܒܐ ܠفن الآثوري، ܐܘ فن ܕܝܬ ܐܕܡ ܩܕܘܡܐ. ܠܐ ܡܝܬܚ ألحان ܕܘܟܢ̈ܐ ܐܚܪ̈ܢܐ ܘܥܒܕܚ ܠܗܘܢ ܙܡܪ̈ܝܬܐ ܩܐ ܣܘܪܬ. ܣܒܒ ܒܠܟܐ لحن التركي ܐܢ ܙܡܪܬ ܣܘܪܬ ܐܠܗ ܛܥܡܐ ܕلحن ܕܣܘܪܬ ܒܐܙܠ. ܚܒܪ̈ܢܐ ܒܠܟܐ ܕܠܐ ܡܡܛܝ ܗܘ ܢܝܫܐ ܕܒܥܝܬ. ܚܒܪ̈ܢܐ ܒܠܟܐ ܠܐ ܗܘܝ، ܝܥܢܝ ܐܢ ܚܒܪ̈ܢܐ ܘܗܘ هدف ܕܒܥܝܬ، ܒܣ ܐܢܬ ܘܕ ܡܚܪܘܒܐ، ܝܥܢܝ ܐܕܢܐ ܕمستمع. ܓܘ ܚܕ لحن تركي ܘܕ ܡܥܒܘܪܐ ܓܘ ܚܕ style ܟܐ ܝܠܗ آثوري. ܝܥܢܝ ܡܛܚ ܠܚܕ ܫܘܝܐ، مستوى، ܠܚܕ ܡܫܩܠܐ، مرحلة، ܓܘ موسيقى، ܕܗܘܐ ܠܢ موسيقى ܕܓܢܢ ܝܕܥܬܐ إنه ܐܝܐ ܝܠܗ مدرسة الآشورية في الموسيقى والغناء؟ ܒܠܐ ܐܢܐ ܒܚܫܒܬܝ ܐܝܬ ܗܘܐ ܠܢ. ܒܣ ܐܝܬ ܗܘܐ ܠܢ. ܐܝܬ ܗܘܐ ܠܢ، ܗܐ. ܒܣ ܒܕܗܝ فترة ܐܚܪܝܬܐ ܡܢ ܒܚܙܝܐ ܠܝܬ، ܝܥܢܝ ܒܨܪܐ ܝܠܗ. ܝܥܢܝ ܡܕܐ لحن ܘܕ ܒܫܡܥܐ ܠܝܬ ܕܐܝܐ، ܗܕܐ ܒܥܒܪ تركي، ܝܢ ܒܥܒܪ مقدوني، ܝܢ ܒܥܒܪ يوناني. ܚܪܬܐ ܚܙܬ ܦܠܛܠܗ كلمات ܣܘܪܬ. ܩܐ ܒܘܬ ܗܕܟܐ ܐܡܪܐ، ܝܥܢܝ ܗܘ ܡܢܕܝ ܕܝܠܗ ܟܝܢܝܐ طبيعي إنه ܡܚܘܪܐ ܟܬܒ، ܟܬܘܒܐ ܟܬܒ، ܩܕ ܟܬܒ ܒܚܐܪܘܬܐ، بحرية، ܒܪܬܘܬܐ، ܐܝ ܬܚܡܢܬܐ ܕܝܠܗ ܓܘ ܒܠܗ، ܚܪܬܐ ܦܐܫ ܡܘܬܒܐ لحن. ܐܝܢܐ ܐܢ ܡܝܩܪܘܬܘܟ ܐܢܐ ܟܟܬܘܒܐ، ܐܝܟ ܛܘܦܣܐ، كمثال، ܡܝܬ ܠܝ لحن حاضر، ܘܐܡܪܬ ܠܝ ܟܬܘܒ ܐܠܗ، ܐܢܐ ܒܟܬܒܢ، ܒܪܝܢܬܐ ܝܠܗ ܕܡܨܢ، ܒܣ ܒܪܝܢܬܐ ܝܠܗ ܕܗܘܢ مقيد بلحن. ܣܒܒ ܐܘܦ لحن ܚܕ ܓܗܐ ܫܒܩ، ܫܚܠܦܝ ܚܕܟܡܐ ܚܒܪ̈ܢܐ، ܩܕ لحن ܐܬܐ ܕܘܙ، ܩܕ إيقاع ܐܬܐ ܕܘܙ. ܐܝܢܐ ܕܥܪܚ ܐܡܪܚ ܝܥܢܝ ܡܪܬ ܒܪܝܢܬܐ ܝܠܗ، ܗܘܝܬܐ ܝܠܗ. وممكن ܦܠܛܐ ܙܡܪܬܐ ܒܣܡܬܐ. ܒܪܝܢܬܐ ܝܠܗ ܝܥܢܝ. ܨܦܝܝ، ܗܪ ܓܘ ܕܐܘܐ ܢܘܩܙܐ، ܓܘ ܕܐܝܐ نقطة، ܙܡܪ̈ܝܬܐ ܕܙܒܢܐ ܫܦܝܪܐ، أغاني الزمن الجميل. ܐܢܐ ܟܠ ܥܕܢܐ ܕܗܘܐ ܐܪܚܝ ܙܡܪܐ ܒܩܪܢ ܠܗ، ܝܥܢܝ 50، 60، 70، ܐܢ ܐܚܢܢ ܟܣܠܢ، ܐܝܟ ܥܡܐ، ܝܥܢܝ ܐܝܬ ܗܘܐ ܠܢ ܐܢ ܫܡܢ̈ܐ ܓܘܪ̈ܐ، ܝܕܥܬ ܡܝܩܪܘܬܘܟ ܒܝܒܐ ܗܘܐ، ܐܠܗܐ ܡܢܝܚ ܠܗ، ܐܠܒܪܬ ܪܘܒܠ، ܓܘܪܓ ܫܪܒܩܓܝ، ܐܝܘܢ، ܣܪܓܘܢ، ܐܫܘܪ، ܗܠ ܝܘܡ 80 ܘ90. ܓܘ ܙܡܪܐ ܥܪܒܝܐ ܟܕ ܝܘܚ ܚܒܝܛܐ ܒܝܗ، ܐܝܢܐ ܫܒܒܢ، ܝܥܢܝ ܗܘܝܐ ܝܠܗ ܙܒܢܐ ܕعبد المطلب وأم كلثوم وعبد الوهاب وفريد وعبد الحليم ܘܫܪܟܐ، ܘܫܕܝܐ ܘܘܪܕܐ ܓܙܪܝܐ ܘܫܪܟܐ. ܙܡܪܐ ܪܫܝܐ، ܙܡܪ̈ܝܬܐ ܒܣܝܡ̈ܐ، ܝܩܘܪ̈ܐ، طربية، ܗܠ ܐܕܝܘܡ ܝܘܡܐ ܦܝܫܐ ܝܢܐ. ܐܕܝܘܡ ܝܘܡܐ، ܐܦܢ ܐܝܬܢ ܚܕܟܡܐ ܙܡܪ̈ܝܬܐ ܒܣܝܡ̈ܐ ܘܡܢܬܘܝܐ ܝܢܐ ܘܫܩܠܐ ܝܢܐ ܫܘܦܐ، ܐܝܢܐ ܚܙܝܐ ܗܪ ܝܠܗ ܒܗܘ مستوى؟ والله، بالنسبة لجيل ܕܩܕܡܬܐ، ܐܢܐ ܚܙܢ ܠܗܘܢ ܒܘܫ ܝܗܘܘ مثقفين فنياً. كشمانة أيضاً، قصدك كمستمع. كشمانة. ܒܣ ܝܥܢܝ. وأكيد ܝܥܢܝ ܙܒܢܐ ܡܫܚܠܦ. ܗܕܟ ܝܠܗ. ܘܡܐܟ ܐܢܐ ܚܙܢ طبعاً. ܐܢܐ ܚܙܢ ܩܕܡܬܐ بأنه ܙܡܝܪܬܐ ܐܝܓܗ ܕܥܒܕܝ ܗܘܘ ܠܗ، ܥܒܕܝ ܗܘܘ ܠܗ ܩܕ ܡܩܪܒܝ فن، لا تجارية. ܪܒܐ ܨܦܝܝ. ܒܣ ܚܪܬܐ ܢܝܚܐ ܢܝܚܐ ܦܝܫܠܗ تجارة. ܒܣ ܦܠܛܢ ܙܡܝܪܬܐ ܘܐܢܫܐ ܐܕܝܘܡ ܩܡ ܡܚܒܝ ܠܗ، ܘܡܘܕ ܗܘܝܐ. أهم شي ܥܒܕܢ ܚܕ حركة ܓܘܗ، ܐܢܫܐ ܐܕܝܘܡ ܡܚܒܝ ܠܗ. ܘܟܡܐ ܦܝܫܐ، ܩܡܘ ܠܐ ܝܕܥܚ ܙܡܪܐ، ܐܝܐ ܦܝܫܐ، ܝܢ ܩܐ ܟܡܐ ܝܪ̈ܚܐ ܒܗܘܝܐ، ܝܢ ܩܐ ܚܕ ܫܢܬܐ ܒܗܘܝܐ. ܗܕܐ ܙܡܝܪ̈ܝܬܐ ܕܐܢܝ ܫܡܢ̈ܐ ܕܩܡ ܬܚܪܢ ܘܩܡ ܝܩܪܘܬܘܢ، ܗܠ ܐܕܝܘܡ ܝܘܡܐ ܕܘܢܐ ܦܝܫܐ ܘܗܠ ܐܒܕ ܠܐܒܕܝܢ ܕܘܢܐ ܦܝܫܐ. ܘܝܘܚ ܒܙܡܪܘܫ. ܘܕܘܚ ܒܙܡܪܘ. ܐܪܐ ܐܕܝܘܡ ܝܘܡܐ ܐܢܝ ܙܡܝܪ̈ܝܬܐ ܕܚܕܟܡܐ ܡܢ ܙܡܪ̈ܢ ܦܝܫܝ ܐܦܢ ܒܫܩܠܝ ܫܘܦܐ ܩܐ 30، 40، 50 ܫܢ̈ܐ ܕܒܐܬܝܐ ܝܢܐ؟ ܐܢܐ ܒܚܙܝܐ ܝܘܢ زحمة بصراحة. ܒܣ ܣܒܒ ܗܘܐ ܠܗ ܡܠܘܐܐ تجاري. تجارة ܓܘܗ. تركيز ܗܘܐ ܠܗ ܦܝܫܐ ܡܘ ܥܒܕܢ، ܒܣ ܗܕܝܐ، ܗܕܝܐ ܒܕܗܝ فترة ܐܚܪܝܬܐ ܩܡ ܠܢ كأنه ܙܡܪ̈ܐ ܚܕܬܐ ܩܡ ܠܗܘܢ ܥܒܕܐ mashup، ܝܥܢܝ ܐܢܐ ܙܡܝܪ̈ܝܬܐ ܥܬܝܩ̈ܐ ܚܕܐ ܓܗܐ ܐܚܪܬܐ ܘܝܢܐ ܒܙܡܪܗ ܘܝܢܐ ܡܨܠܘܝܐ. ܡܚܕܘܬܐ ܠܗ، ܝܥܢܝ تجديد ܥܒܕܐ ܓܘܗ. ܘܝܢܐ ܥܒܕܐ تجديد ܓܘܗ. ܐܘܦ ܓܘ إيقاع، ܓܘ توزيع موسيقي. ܚܕܟܡܐ ܡܢ ܗܩܝ ܠܢ ܚܕܟܡܐ، ܗܩܝ ܠܢ ܚܕܟܡܐ ܐܡܪܚ ܚܕܟܡܐ ܐܦܢ ܠܐ ܝܠܗ أسرار من الوسط الفني ܕܙܡܪܐ. ܗܩܝ ܠܢ، ܡܕܥܝ ܠܢ ܚܕܟܡܐ ܡܢܕܝܢ̈ܐ ܒܠܟܐ ܕܠܐ ܝܕܥܚ ܠܗܘܢ. ܝܥܢܝ ܐܢܐ ܐܝܟ ܥܒܘܕܐ ܓܘ ܝܘܕܥܐ ܟܢܫܐ جمهور ܒܠܟܐ ܠܐ ܝܕܥܝ ܠܗܘܢ. ܗܩܝ ܠܢ ܚܕܟܡܐ ܢܘܩܙ̈ܐ ܐܢ ܕܝܢܐ ܝܥܢܝ مسموح ܒܝܗ. ܐܝܐ ܚܕܘܬܐ ܝܢܐ ܙܡܝܪ̈ܝܬܐ ܒإيقاع ܚܕܬܐ ܚܕܟܡܐ ܒܠܟܐ ܕܒܘܫ سريع، ܡܘ ܐܚܪܢܐ. ܘܝܢܐ ܡܚܕܘܬܐ ܙܡܝܪ̈ܝܬܐ ܥܬܝܩ̈ܐ ܘܐܝܬ ܚܕܟܡܐ ܙܡܪ̈ܐ ܗܪ ܒܕܐܢܐ ܙܡܝܪ̈ܝܬܐ ܘܝܢܐ ܡܒܝܘܢܐ ܩܐ ܐܢܫ̈ܐ. ܝܥܢܝ ܠܐ ܙܡܝܪ̈ܝܬܐ ܕܓܢܗ، ܗܐ. ܘܐܦܢ ܐܝܬ، ܐܦ ܐܝܬ ܡܠܘܐܐ ܕmix. ܥܒܕܐ ܝܢܐ mix ܬܪܝ ܬܠܬܐ ܐܪܒܥܐ ܙܡܝܪ̈ܝܬܐ ܚܡܫܐ ܟܠ ܚܕ ܡܢ ܚܕ ܙܡܪܐ ܟܠ ܚܕ ܡܢ ܚܕ ܙܡܪܐ ܝܠܗ ܐܘܪܚܐ ܕانتشار. بالضبط. ܐܦ ܝܠܗ ܐܘܪܚܐ ܕانتشار. ܐܦ ܝܠܗ ܚܕ نوع ܕܐܘܪܚܐ ܕانتشار. ܨܦܝܝ، ܗܪ ܓܘ ܕܐܘܐ ܢܘܩܙܐ، ܡܝܩܪܘܬܘܟ ܐܝܟ ܙܡܪܐ، ܝܥܢܝ ܫܒܘܩ ܡܢ ܚܫܬܘܟ ܠܡܫܬܘܝܬ̈ܐ ܘܙܘܝܚ̈ܐ، ܐܝܓܗ ܕܒܥܝܬ ܣܓܠܬ ܚܕ ܡܢܕܝ ܩܐ ܓܢܘܟ، ܡܘܕܝ ܝܢܐ ܥܣܩܘܬܐ ܐܕܝܘܡ ܝܘܡܐ، مصاعب ܓܘ ܫܘܠܘܟܘܢ؟ مصاعب ܐܝܢܐ، ܗܠ ܚܙܬ كلمات ܘܗܠ ܚܙܬ لحن. ܐܝܐ ܟܠܚ ܟܣ ܕܗܘ ܢܘܩܙܐ ܩܕܡܝܐ، ܗܠ ܚܙܬ كلمات، ܚܒܪ̈ܢܐ. ܐܝܢܐ ܐܝܟ ܕܐܡܪܚ ܒܥܪܒܝܐ، ما شاء الله، ܡܚܘܪ̈ܐ ܕܝܢ ܪܒܐ ܝܢܐ. ܠܐ ܝܢܐ ܪܒܐ ܟܬܘܒ̈ܐ ܙܡܝܪ̈ܝܬܐ ܐܕܝܘܡ ܝܘܡܐ؟ ܐܢ ܡܢ ܕܐܢ مخضرمين ܥܬܝܩ̈ܐ ܝܢ ܡܢ ܥܠܝܡ̈ܐ. ܐܢܐ ܚܫܒܢ ܐܝܬܢ ܪܒܐ. ܡܝܩܪܘܬܘܟ ܐܝܟ ܙܡܪܐ ܒܠܟܐ ܕܒܘܫ ܩܘܪܒܐ ܡܢ ܕܐܘܐ وسط. ܚܕܟܡܐ ܝܢܐ ܚܫܒܬ ܕܝܬ ܒܐܡܪܐ ܠܝܬܢ ܚܒܪ̈ܢܐ؟ ܨܦܝܝ؟ ܚܒܪ̈ܢܐ ܠܐ، ܡܘܚܚܐ ܓܗܐ ܐܝܬ ܐܢܬ ܚܕ فكرة ܓܘ ܒܠܘܟ ܘܒܥܝܬ ܚܙܬ كلمات ܐܠܗ. فܐܝ ܝܥܢܝ ܚܕܟܡܐ زحمة ܝܠܗ ܩܕ ܝܥܢܝ ܡܛܬ ܐܠܗ، ܠܕܗܝ فكرة. ܡܛܝܠܗ ܬܚܡܢܬܐ. ܘܚܪܬܐ لحن ܐܡܪܘܟ؟ وبالنسبة للحن، ܐܘܦ ܐܘܐ ܚܕܟܡܐ زحمة ܝܠܗ، ܣܒܒ ܐܢܐ ܠܐ ܝܘܢ ܒܚܫܒܐ ܐܝܬ ܠܢ ملحنين ܚܝܠܢ̈ܐ ܚܝܠܢ̈ܐ. ܗܡ ܕܐܟܝ ܬܓܒܪܝܬܘܢ ܠܗ ܙܡܝܪ̈ܝܬܘܟܘܢ ܡܢ ܓܒܐ ܕلحن؟ ܡܢ ܓܒܐ ܕلحن، ܝܥܢܝ، ܐܢ ܕܝܠܗ موجودين؟ ܘܕ ܒܚܙܝܐ أغلبية ܙܡܝܪ̈ܝܬܢ ܗܕܐ ܝܢܐ ܦܝܫܐ ܡܩܕܘܢܝ ܘܬܘܪܟܝ ܘܝܘܢܢܝ ܝܥܢܝ ܫܩܠܐ ܝܢܐ ܩܝܡܬܐ ܗܙܪ، ܓܙܐ. ܫܩܠܐ ܡܢ ܩܘܪܕܝܐ ܘܐܘ لحن ܘܝܢܐ ܫܩܠܐ ܡܢ ܙܡܝܪ̈ܝܬܐ folklore ܕܝܢ. جاهز. جاهز. فܒܚܫܒܬܝ ܐܘܦ ܐܘܐ ܚܕ سبب ܝܠܗ ܩܕ فن الآثوري ܚܕܟܡܐ ܕܥܪ ܠܒܬܪܐ. ܨܦܝܝ، ܡܘ ܐܚܪܢܐ ܥܣܩܘܬܐ؟ ܐܝܬܢ ܡܚܝܢ̈ܐ ܕܟܠܗ ܐܢܝ ܡܐܢ̈ܐ، ܝܥܢܝ ܓܝܬܪ ܝܠܗ، keyboard ܝܠܗ؟ ܡܚܝܢ̈ܐ ܐܝܬ. ܙܘܙܐ، ܐܝܓܗ ܕܒܥܝܬ ܡܣܓܠܬ ܚܕ ܙܡܪܬܐ، ܐܝܬܢ ܥܣܩܘܬܐ ܩܐ ܬܪܝ ܓܘܗ؟ ܟܠܘܦܐ ܝܠܗ ܪܒܐ ܝܢ ܨܦܝܝ ܝܠܗ؟ بالنسبة ܐܠܝ ܠܐ، ܫܩܠܬ ܙܘܙܐ ܝܥܢܝ الحمد لله والشكر، ܒܣ ܐܘܦ ܐܝܐ تكلفة ܝܠܗ أكيد. ܘܠܝܬܢ ܚܕ ܩܢܝܬܐ ܡܢ ܒܬܪܗ بالمقابل؟ بالمقابل ܐܝܬ ܩܢܝܬܐ ܡܢ ܒܬܪܗ، كمثلا جمهور، مزيد الجمهور ܕܝܘܟ. ܨܦܝܝ، ܝܥܢܝ ܐܝܬܢ، ܝܥܢܝ ܐܝܟ ܙܡܪܐ، ܝܥܢܝ ܗܘܬ ܡܢܝ ܓܘ ܕܐܘܐ ܫܘܐܠܐ ܪܒܐ ܐܢܢܩܝܐ ܝܠܗ ܡܝܩܪܐ ܣܟܘ. ܡܝܩܪܘܬܘܟ ܐܝܟ ܙܡܪܐ، ܝܥܢܝ ܐܦ ܙܡܪܐ ܐܝܟ ܕܝܕܥܬ، ܝܠܗ ܐܡܢܐ، موسيقى ܝܠܗ ܐܡܢܐ، ܝܠܗ فن، ܐܝܬ ܠܗ ܓܪܬܐ، ܐܝܬ ܠܗ ܢܝܫܐ، ܫܒܘܩ ܡܢ، ܝܥܢܝ ܚܘܡܠܢܐ ܓܘܢܝܐ ܕܐܢܫ̈ܐ. ܐܝܬܢ ܚܕ ܡܠܘܐܐ، موضوع، ܝܢ ܚܕ ܓܕܫܐ، حدث، ܝܢ ܚܕ ܨܒܘܬܐ، قضية ܓܘܪܬܐ، ܝܢ ܐܢܢܩܝܬܐ، مهمة، ܡܚܘܒܐ ܕܗܘܐ ܗܘܐ ܠܘܟ ܚܕ ܙܡܪܬܐ ܒܘܬ ܕܝܗ؟ ܗܡܢ ܗܠ ܗܕܝܐ ܐܝ فكرة ܠܐ ܝܠܗ ܐܬܝܬܐ ܓܘ ܒܠܝ. كفكرة. كفكرة، ܗܐ. ܓܘ ܣܩܒܠܬܝ ܠܕܐܢܝ ܐܡܢ̈ܐ ܐܡܪܚ ܡܫܡܗ̈ܐ ܪܒܐ ܡܢ ܝܘܒܠܐ ܕ70ܝ̈ܐ ܘ80ܝ̈ܐ، ܓܘ ܦܪܩܬܐ ܕܬܦܩܬܐ ܒܩܪܢ ܠܗܘܢ ܡܘ ܐܝܬܠܘܟܘܢ نصايح ܐܡܪܢ ܒܥܪܒܝܐ ܩܐ ܙܡܪ̈ܐ ܥܠܝܡ̈ܐ. شباب. ܦܐܡܝܪܐ ܝܢܐ ܚܕܟܡܐ ܡܢܕܝܢ̈ܐ، ܐܢ ܕܝܠܗ ܐܬܝܐ ܠܒܠܝ ܒܐܡܪܢ ܠܘܟ ܚܙܢ ܪܥܝܢܘܟ. ܝܐܡܪܝ ܡܢܕܝ ܩܕܡܝܐ ܓܪܓ ܕܐܟܝ ܕܐܡܝܪ ܗܘܐ ܠܝ ܓܘ ܣܗܡܐ ܩܕܡܝܐ، ܝܥܢܝ ܡܪܕܘܬܐ ܡܘܣܝܩܝܬܐ ܗܘܝܐ ܨܦܝܝ، ܝܥܢܝ ܚܕܟܡܐ ܩܪܐ ܡܘܣܝܩܐ، ܩܪܐ ܢܘܬܐ، ܝܥܢܝ ܡܘܕܝ ܒܐܡܪܐ ܒܘܬ ܕܐܝܐ؟ ܒܠܐ ܗܘ ܙܡܪܐ المفروض ܝܕܥ ܡܘܣܝܩܐ. ܝܢ ܐܢ ܗܘܝܐ موهبة ܚܝܠܢܬܐ ܡܠܝܢܬܐ ܝܠܗ؟ ܗܡ أتصور. لازم ܝܕܥܬ ܚܕ آلة ܘܥܙܦܬ، ܩܕ ܢܬܘܟ ܫܡܥ ܡܢܕܝ ܕܘܙ، ܘܐܝܓܗ ܕܦܠܛܬ ܚܕ ܩܠܐ، ܦܠܛܬ ܠܗ بصورة صحيحة. ܡܢܕܝ ܐܚܪܢܐ ܒܘܬ ܕܐܘܐ ܢܘܩܙܐ ܠܝܬ ܠܘܟ، ܝܥܢܝ ܕܘܙ ܝܠܗ ܘܐܢܢܩܝܬܐ ܝܠܗ. ܚܕ ܡܢܕܝ ܐܚܪܢܐ ܐܡܪܝ، ܓܪܓ ܪܚܩ ܡܢ ܕܐܢ ܡܢܕܝܢ̈ܐ ܕܡܟܫܚܝ ܠܗ ܩܠܐ ܘܡܚܪܒܝ ܠܗ ܩܠܐ، ܝܥܢܝ ܓܠܝܬܐ ܝܠܗ، ܝܥܢܝ ܐܝܟ ܓܓܪܐ، ܐܝܟ ܫܬܝܬܐ. فابتسمت، ܝܥܢܝ ܡܘܕܝ ܝܠܗ ܪܥܝܢܘܟ، ܒܘܪܣܡ ܠܘܟ، ܡܘܕܝ ܝܠܗ ܪܥܝܢܘܟ. Okay، ܢܘܝܐ ܕܐ ܫܬܝܬܐ ܒܚܕ ܥܕܢܐ ܕܚܘܡܠܢܐ، ܒܚܕ ܡܫܬܘܬܐ، ܒܚܕ ܬܘܬܐ، ܒܚܕ ܚܠܘܠܐ، ܟܝܢܝܬܐ ܝܠܗ، ܒܣ ܝܥܢܝ ܐܢܝ ܗܡܘܢܐ ܝܘܢ ܡܢܕܝ ܝܢܐ ܠܐ ܗܘܝܐ ܪܒܐ، ܝܥܢܝ بإسراف. ܘܓܓܪܐ أيضا، ܝܥܢܝ ܕܐܟܝ ܕܐܡܪܚ، ܝܥܢܝ ܐܦ ܐܚܢܢ ܝܕܥܚ ܠܐ ܝܠܗ ܨܦܝܝ ܩܐ ܚܘܠܡܢܐ. ܦܚܫܒܢ ܡܢܕܝ ܕܘܙ ܝܠܗ، ܝܥܢܝ ܐܦܢ ܒܘܪܣܡ ܠܘܟ، ܐܦܢ ابتسمت، ܚܘ ܠܐ ܓܪܫܬ ܓܓܪܐ. ܓܓܪܐ ܝܠܗ. ܫܟܝܪܐ ܝܠܗ. ܦܐܦ ܐܝܐ ملاحظة ܚܫܒܢ ܕܘܙ ܝܠܗ. أكيد. بالنسبة ܠܓܓܪܐ ܗܐ، ܝܥܢܝ ܦܐܫ ܠܘܟ مشكلة ܓܘ تنفس. ܗܐ، طبعا. ܒܣ ܫܬܝܬܐ ܘܐܦ أوتار صوتية، أوتار صوتية ܚܫܒܢ تتأثر بالتدخين. أكيد. ܚܫܒܢ. ܨܦܝܝ، ܚܕ ܡܢܕܝ ܐܚܪܢܐ ܐܡܪܝ، ܒܚܕ ܐܘܪܚܐ ܡܢ العتبي ܐܡܪܝ ܠܗ، ܐܡܪܝ ܙܡܪ̈ܐ ܕܐܕܝܘܡ ܓܪܓ ܗܘܐ ܠܗܘܢ ܙܡܪ̈ܝܬܐ ܕܓܢܝܗܝ، ܘܓܪܓ ܫܩܠܝ ܫܘܦܐ ܒܙܡܪ̈ܝܬܐ ܕܓܢܝܗܝ، ܗܠ ܐܝܡܢ ܕܗܘܝ ܦܠܛܐ ܓܘ ܙܘܝܚܐ ܡܫܬܘܝܬ̈ܐ ܙܡܪܐ ܙܡܪ̈ܝܬܐ ܕܝܢ. ܕܘܙ ܝܢܐ. ܕܗܡܙܡ ܠܝ ܚܕܟܡܐ ܒܘܬ ܕܐܘܐ موضوع. ܠܐ. ܐܘܦ ܐܢܐ ܡܢ ܕܐܘܐ رأيي، ܝܥܢܝ، ܐܝܬܢ، ܐܢܐ ܠܐ ܝܘܢ ܥܒܝܕܐ، ܝܥܢܝ، ܟܐ ܦܪ̈ܬܬ ܗܘܝܢܐ ܨܠܝܐ ܕܝܝ ܓܘ ܚܠܘܠܐ ܙܡܪܐ. ܒܣ ܐܘܦ ܐܢܐ ܠܐ ܒܥܝܢ ܐܣܩܢ ܒܙܡܪܬܐ ܕܦܠܢ ܙܡܪܐ. ܩܡܘ ܠܐ ܥܒܕܢ ܚܕ ܡܢܕܝ ܐܢܐ ܕܓܢܝ ܘܐܣܩܢ ܒܝܗ؟ ܗܕܟ ܒܘܫ ܫܪܪܐ ܝܠܗ. ܪܒܐ ܨܦܝܝ. ܓܘ ܙܡܪ̈ܢ ܥܠܝܡ̈ܐ ܕܐܕܝܘܡ ܝܘܡܐ، ܟܕ ܡܝܩܪܘܬܘܟ ܝܘܬ ܥܠܝܡܐ، ܘܗܡܘܢܐ ܝܘܢ ܠܐ ܐܢܐ ܒܛܠܒܢ ܡܢܘܟ ܡܕܟܪܬ ܫܡܢ̈ܐ، ܘܒܪܝܢܬܐ ܝܠܗ ܐܦ ܡܝܩܪܘܬܘܟ ܠܐ ܡܚܒܬ ܕܟܪܬ ܫܡܢ̈ܐ. ܐܝܢܐ ܓܘܢܐܝܬ، بشكل عام، ܒܚܙܝܐ ܝܘܬ ܐܝܬܠܢ ܙܡܪ̈ܐ، ܐܝܬܠܢ ܚܕ ܝܘܒܠܐ، ܚܕ جيل ܕܡܨܐ ܕܗܘܐ ܝܪܘܬܐ ܫܪܝܪܐ، الوريث الشرعي، ܠܕܐܢܝ ܫܡܢ̈ܐ ܓܘܪ̈ܐ ܕܩܡ ܕܟܪܢ ܠܗܘܢ، ܩܕ ܐܡܢܐ ܕܝܢ ܐܚܢܢ ܣܘܪܝܝܐ ܗܪ ܗܘܐ ܚܫܐ ܒܣܝܡܐ ܘܠܩܕܡܐ، ܝܢ ܣܢܝܩܐ ܐܚܪܢܐ مواهب ܡܨܝܢ̈ܐ؟ ܐܚܢܝ ܐܝܬܠܢ ܘܗܠܐ ܣܢܝܩܚ. ܐܝܬܠܢ، ܝܥܢܝ، ܐܝܬܠܢ ܙܡܪ̈ܐ، ܐܝܬܠܗܘܢ ܙܡܪ̈ܝܬܐ ܕܓܢܗ ܘܟܠ ܡܢܕܝ. ܒܣ نصيحة ܩܐܠܗ ܐܝܐ ܝܠܗ ܫܩܠܝ ܚܕ ܐܘܪܚܐ. ܝܥܢܝ ܕܐܟܝ ܚܕ ܐܘܪܚܐ؟ ܝܥܢܝ ܙܡܘܪ ܙܡܪ̈ܝܬܐ ܕܓܢܘܟ، ܣܘܩ ܙܡܪ̈ܝܬܐ ܕܓܢܘܟ. Okay، ܙܡܘܪ ܙܡܪ̈ܐ ܐܚܪ̈ܢܐ، ܒܣ تركيزܘܟ ܗܘܐ ܠܙܡܪ̈ܝܬܘܟ. ܪܒܐ ܨܦܝܝ. ܘܦܠܘܚ ܠܓܢܘܟ ܟܐܬ، ܠܐ ܦܠܚܢ ܠܓܢܝ. ܩܕ ܡܒܝܢ ܦܪܨܘܦܐ، شخصية. ܒܙܡܪ̈ܝܬܐ بالضبط. ܪܒܐ ܨܦܝܝ. ܐܦܢ ܕܥܠܝܡܐ ܐܠܗܐ ܝܗܒܠܘܟ ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ. ܐܡܢܐ ܡܢܕܪܫ ܕܐܟܝ ܕܐܡܪܝ ܝܠܗ ܐܓܪܬܐ، ܝܠܗ رسالة. ܗܠ ܗܕܝܐ ܓܘ ܡܙܠܬܘܟ، لحد هذه المرحلة، ܬܘܡܡܬ ܢܝܫܘܟ، غاية ܕܝܘܟ ܓܘ ܙܡܪܐ، ܡܘܡܛܝܬ ܐܓܪܬܐ ܕܒܥܝܬ، ܝܢ ܡܘܕܝ ܝܢܐ ܐܚܪܢܐ ܢܝܫ̈ܐ، ܝܢ ܡܘܕܝ ܝܠܗ ܐܓܪܬܐ ܕܒܥܝܬ ܡܡܛܬ ܠܗ؟ ܝܢ ܐܚܟܝ ܐܢ ܐܝܬܠܘܟ ܩܠܐ ܒܣܝܡܐ ܘܚܫ ܠܘܟ ܒܐܘܪܚܐ ܕܙܡܪܐ، ܓܪܘܒܐ ܕܡܪܕܝܬ ܡܚܒܬܘܟ ܩܐ ܙܡܪܐ ܘܗܘܬ ܚܕ ܐܢܫܐ ܡܫܡܗܐ، معروف، ܝܥܢܝ، ܝܢ ܐܝܬܠܘܟ ܐܓܪܬܐ ܐܢ تحاول، ܕܐܟܝ ܕܐܡܪܬ، ܡܩܪܒܬ ܡܢܕܝ ܛܒܐ في فن الغناء ܕܝܢ ܣܘܪܝܝܐ، ܝܢ ترفع من ذوق المستمعين، ܝܥܢܝ ܓܘ ܕܐܘܐ مجال ܝܠܗ معنى ܕسؤال ܕܝܝ. ܐܓܪܬܝ ܓܘ ܙܡܪܐ ܝܠܗ بأنه ܚܕܟܡܐ أرفع من ذوق المستمع. ܒܣܡܐ ܓܢܘܟ. ܘܐܢܫܐ ܝܕܥܝ ܡܘ ܝܢܐ ܫܡܥܝܐ ܘܐܝܬ ܙܡܪ̈ܝܬܐ ܐܝܟܐ ܒܫܡܥܝ ܠܗܘܢ. ܡܓܪܘܒܐ ܕܒܥܝܐ ܐܘܪܚܐ. ܢܝܫܐ ܛܒܐ ܝܠܗ، ܒܣܝܡܐ ܝܠܗ، ܒܚܝܠܐ ܕܐܠܗܐ ܡܨܬ ܬܡܡܬ ܠܗ. ܒܣܝܡܐ. ܒܥܪܒܝܐ ܩܕ ܡܒܝܢܐ ܒܣܢܝܐ، ما هو جديد الفنان ساكو؟ ܐܝܬܠܘܟ ܡܢܕܝ ܚܕܬܐ ܡܗܕܘܪܐ ܕܩܠܐ، ܡܫܩܠܬ ܐܬܐ، مرحلة ܕܐܬܝܐ؟ ܥܒܝܕܢ ܚܕ ܙܡܪܬܐ، ܝܥܢܝ، ܩܡ تقريبا ܩܡ ܚܕ ܝܪܚܐ ܨܠܐ ܠܗ. ܘܐܝܬܠܝ ܬܪܝ ܬܠܬ ܙܡܪ̈ܝܬܐ ܐܚܪ̈ܢܐ، ܐܘܦ ܐܢܝ ܒܚܝܠܐ ܕܐܠܗܐ عن قريب ܨܠܐ. ܐܝܬܢ ܦܪܣܐ ܕܝܕܥܚ ܚܕܟܡܐ ܕܝܠܝܬ̈ܐ، تفاصيل، ܝܥܢܝ ܫܡܗ، ܡܢܝ ܝܠܗ ܟܬܝܒܗ، ألحان، ܝܢ ܐܢܐ ܠܐ ܗܘܝܐ ܓܪܓ ܦܝܫܐ ܚܘܡܝܬܐ ܠܥܕܢܐ ܕܦܠܛܐ؟ ܐܝ ܙܡܪܬܐ ܨܠܐ ܠܗ، ܟܬܝܒܗ ܝܠܗ ܘܡܠܘܚܢܗ ܝܠܗ ܕܘܝܕ ܒܪܟܘ. ܘܫܡܐ ܕܙܡܪܬܐ ܝܠܗ ܓܢ ܓܢ، ܪܩܕܐ ܕܓܘܒܪܐ ܝܠܗ. ܪܒܐ ܨܦܝܝ. ܘܙܡܪܬܐ ܕܐܬܝܐ ܗܡ ܝܠܗ ܐܡܢܢ ܥܙܝܙܐ ܕܘܝܕ ܒܪܟܘ. ܒܚܝܠܐ ܕܐܠܗܐ، ܛܠܒܚ ܠܘܟ ܡܢܬܝܬܐ، ܒܗܘܝ ܙܡܪ̈ܝܬܐ ܒܣܝܡ̈ܐ ܘܒܫܩܠܝ ܫܘܦܐ. ܒܣܝܡܐ، ܒܣܝܡܐ. ܨܦܝܝ، ܐܚܢܝ ܢܝܚܐ ܒܢܝܚܐ ܡܛܚ ܠدقيقة ܐܚܪܝܐ، ܐܢ ܐܬܝ ܠܒܠܝ ܚܕܟܡܐ ܒܘܩܪ̈ܐ ܝܢ ܚܘܫ ܐܡܪܚ، ܡܣܪܗܒܢ̈ܐ سريعة. ܗܕܝܐ ܡܢ ܙܡܪ̈ܢ، ܐܢ ܡܫܡܗ̈ܐ ܘܝܕܝܥ̈ܐ ܒܫܘܪܝܐ ܒܘܩܪ ܗܘܐ ܠܝ ܩܐ ܡܝܩܪܘܬܘܟ، ܐܡܝܪܘܟ ܪܒܐ متأثر ܝܘܬ ܘܡܚܒܬ ܣܗܡܐ ܙܘܕܐ ܐܡܢܢ ܡܝܩܪܐ ܣܪܓܘܢ ܓܒܪܝܠ، ܐܡܢܢ ܡܝܩܪܐ ܐܝܘܢ ܐܓܣܝ. ܗܕܝܐ ܡܢ ܙܡܪ̈ܐ ܕܐܕܝܘܡ ܚܕܬܐ، ܐܚܢܢ ܓܘ ܒܘܩܪܐ ܕܩܕܡ ܠܐ ܛܠܒ ܠܝ ܫܡܢ̈ܐ ܣܒܒ ܝܗܘܐ ܡܠܘܐܐ، ܝܥܢܝ ܝܗܘܐ ܒܡܛܝܡܢܬܐ، تقييم. ܐܝܢܐ ܐܝܐ ܓܗܐ ܡܨܬ ܕܟܪܬ ܫܡܢ̈ܐ، ܝܥܢܝ ܡܨܬ ܐܦ ܐܢ ܐܡܪܢ ܡܢܝ ܒܘܫ ܒܣܡܝ ܠܘܟ، ܐܬܝ ܣܘܕܘܟ ܡܢܗ، ܐܘܦܢ ܚܕ ܝܢ ܬܪܝ، ܐܢܝ ܪܒܐ ܝܢܐ، ܫܪܪܐ. ܝܥܢܝ ܡܢܝ ܒܘܫ ܚܙܝܬ، ܝܥܢܝ ܚܡܠܬ ܒܙܡܪ̈ܝܬܐ، ܝܢ ܐܡܪܬ ܒܠܟܐ ܕܐܝܐ ܙܡܪܬܐ ܐܢ ܗܘܢ ܗܘܐ ܐܢܐ ܙܡܝܪܗ، ܐܝܟ ܛܘܦܣܐ ܝܥܢܝ. ܐܢܐ ܓܝܠܐ ܚܕܬܐ. ܐܢܐ ܚܕܬܐ ܥܠܝܡ̈ܐ ܗܕܝܐ شباب. ܐܦܢ ܚܕܟܐ ܐܝܬܢ إحراج ܓܘ ܕܡܝܢ ܐܘ ܐܚܪܢܐ ܒܣܩܛ. ܐܝ ܐܘܟܝ، ܠܝܬܢ ܚܕ ܦܪܝܫܐ ܝܥܢܝ ܪܒܐ ܡܚܒܬ ܠܗ ܝܢ ܗܪ ܠܐ ܒܥܝܬ ܡܝܬ ܫܡܢ̈ܐ. ܡܝܪܢ ܩܐ ܕܗܘ. ܩܘ ܐܚܢܢ ܡܘܩܢܝ ܠܢ ܗܕܝܐ، ܐܚܢܢ ܘܚܙܝܢ̈ܐ ܡܘܕܝ ܩܢܝ ܠܗܘܢ. ܠܐ ܕܟܘܪܢ ܚܕ ܫܡܐ ܐܢ ܝܠܗ، ܠܐ ܕܒܝܘܚ ܐܚܢܢ ܫܡܢ̈ܐ ܐܚܪ̈ܢܐ ܒܣܩܕܝ. ܝܥܢܝ ܐܘ ܕܐܡܪܚ ܝܠܗ the first، ܐܘ ܕܒܘܫ ܪܒܐ. ܘܐܢ ܠܝܬ ܡܚܘܒܐ ܕܟܪܬ ܫܡܐ، ܟܡ ܡܚܒܢ ܠܗܘܢ ܙܡܪ̈ܝܬܐ ܕܝܗ ܘܫܘܠܢ̈ܐ ܕܝܗ، ܙܡܪܢ ܥܙܝܙܐ ܦܝܠܝܦ ܘܝܠܝܡ. ܪܒܐ ܨܦܝܝ، ܫܠܡܢ ܘܐܝܩܪܢ ܩܐ ܙܡܪܐ ܡܝܩܪܐ ܦܝܠܝܦ ܘܝܠܝܡ. ܐܦ ܐܢܐ ܚܕ ܡܢ ܡܚܒܢ̈ܐ ܕܙܡܪܐ ܕܡܝܩܪܐ ܦܝܠܝܦ ܘܝܠܝܡ، ܐܝܟ ܚܕ ܡܢܝܢܐ ܐܚܪܢܐ ܡܢ ܙܡܪ̈ܐ ܥܠܝܡ̈ܐ ܐܝ ܡܚܒܢ ܠܗܘܢ. ܨܦܝܝ، ܗܕܝܐ ܗܪ ܓܘ ܕܐܘܐ ܒܘܩܪܐ، ܩܕ ܠܐ ܗܘܐ إحراج ܩܐ ܡܝܩܪܘܬܘܟ، ܡܢ ܙܡܪ̈ܝܬܐ ܥܬܝܩ̈ܐ، ܡܢ ܙܡܪ̈ܐ ܥܬܝܩ̈ܐ، ܐܝܬܢ ܚܕ ܙܡܪܬܐ ܪܒܐ ܦܝܫܬܐ ܝܠܗ ܡܫܡܗܬܐ، مشهورة ܘܫܩܝܠܬܐ ܝܠܗ ܫܘܦܐ، ܐܝܬ ܗܘܐ ܠܘܟ ܣܒܪܐ كنت تتمنى إنه ܐܢܬ ܗܘܬ ܙܡܝܪܐ؟ ܡܢ ܙܡܪ̈ܝܬܐ ܥܬܝܩ̈ܐ. ܗܐ. ܐܝܢܝ ܙܡܪܬܐ؟ ܠܐ ܡܨܬ ܐܡܪܬ ܠܗ، ܠܐ ܕܒܝܘܚ. ܐܝܘܢ ܐܓܣܝ. ܐܝܢܝ ܙܡܪܬܐ ܡܢܝܗܝ؟ ܦܘܚܐ ܩܝܪܐ. ܚܫܒܬ ܐܢܬ ܚܕ ܝܘܡܐ ܒܣܢܩܬ ܒܓܢܘܟ ܟܬܒܬ ܠܘܟ ܚܕ ܡܢܕܝ ܩܐ ܓܢܘܟ ܚܒܪ̈ܢܐ، ܝܢ ܒܗܘܝ ܠܘܟ ܚܒܪ̈ܢܐ ܡܠܝܘܙܐ ܠܝܬ ܚܙܝܐ ܚܕ ملحن ܡܬܬ ܩܢܬܐ ܐܢܬ؟ ܡܨܬ ܒܚܫܒܬ؟ ܗܡܢ ܗܐ، ܐܢ ܣܢܩ ܠܘܟ ܗܘܐ ܠܗ ܐܝܩܘܬܐ. ܒܠܟܐ ܐܢ ܗܘܐ ܠܗ ܐܝܩܘܬܐ ܘܐܬܘܢ ܚܕܟܐ ܥܒܕܢ تركيز، ܡܨܢ ܥܒܕܢ ܚܕ ܡܢܕܝ. ܟܬܒܬܐ ܝܥܢܝ؟ ܟܬܒܬܐ، ܒܠܟܐ ܗܘܝܐ ܟܬܒܬܐ ܐܘ ܗܘܐ لحن. ܝܥܢܝ ܗܕܟܐ ܒܪܝܢܬܐ ܝܠܗ ܒܐܬܐ ܚܕ ܝܘܡܐ ܒܫܡܥܚ ܚܕ ܙܡܪܬܐ، ܐܡܪܚ ܙܡܪܐ ܣܟܘ ܣܟܐ. ܚܒܪ̈ܢܐ lyrics ܣܟܘ ܣܟܐ. ܩܝܢܬܐ ܣܟܘ ܣܟܐ. ܒܪܝܢܬܐ ܝܠܗ، ممكن ܝܠܗ؟ ܒܠܐ ممكن ܝܠܗ، ܗܐ. ܘܝܠܗ ܕܘܙ، ܝܠܗ ܕܘܙ؟ ܐܢ ܗܘܝܐ ܣܢܝܩܘܬܐ، ܗܐ، ܝܠܗ ܕܘܙ. ܐܢ ܗܘܝܐ ܣܢܝܩܘܬܐ أكيد ܕܘܙ ܝܠܗ. ܘܒܠܟܐ ܐܬܘܢ ܝܥܢܝ ܚܕܟܐ ܪܟܙܢ ܡܨܢ ܝܥܢܝ ܥܒܕܢ ܚܕ ܡܢܕܝ. ܨܦܝܝ، ܗܕܝܐ ܐܢܐ ܦܪܨܘܦܐܝܬ، ܛܠܒ ܗܘܐ ܠܝ ܡܢ ܡܝܩܪܘܬܘܟ ܚܕ طلب، ܚܕ ܒܥܘܬܐ، إنه ܡܓܪܒܬ ܓܒܬ ܚܕ ܡܢ ܕܐܢܝ ܓܕܫ̈ܐ، أحداث ܝܢ ܨܘܘܬ̈ܐ، قضايا ܐܢܢܩܝ̈ܐ ܕܥܡܢ، ܘܙܡܪܬ ܠܘܟ ܚܕ ܙܡܪܬܐ ܒܘܬ ܕܝܗܝ، ܝܥܢܝ ܛܠܒܬ ܡܢ ܚܕ ܡܚܘܪܐ ܟܬܒ ܠܘܟ ܚܒܪ̈ܢܐ، ܚܪܬܐ ملحن، ܛܒܬܐ ܒܗܘܝܐ، ܗܪ ܩܐ ܡܝܩܪܘܬܘܟ، ܩܐ ܡܙܠܬܐ ܕܝܘܟ، ܝܠܗ ܚܕ ܡܫܪܝܬܐ مهمة، ܚܕ محطة مهمة. ܚܕ طلب ܐܚܪܢܐ ܡܙܝܕܢ ܠܗ ܩܕܡ ܕܚܬܡܚ. ܡܛܥܡܐ ܫܦܝܪ، ܐܦܢ ܒܬܪ 2 ܫܢ̈ܐ، 3 ܫܢ̈ܐ، 5 ܫܢ̈ܐ، 10 ܫܢ̈ܐ، ܚܘܠܡܢܐ ܛܒܐ ܘܚܝܪܝܚ ܒܚܝܠܐ ܕܐܠܗܐ ܩܐ ܕܝܘܟ. ܫܡܥܚ ܙܡܪܬܐ ܕܗܘܬ ܐܢܬ ܟܬܝܒܐ ܘܐܢܬ ܠܘܚܢܘ، ܚܙܚ ܕܐܟܝ ܦܠܛܐ. ܒܣܝܡܐ، إن شاء الله. ܨܦܝܝ، ܗܪ ܓܘ ܕܐܘܐ ܚܩܠܐ، ܓܘ سينما، ܓܘ دراما، سينما. ܘܥܠ ܫܘܝܐ مستوى ܕܥܡܐ ܕܝܢ. ܚܕ ܝܘܡܐ ܐܬܐ ܠܗ ܚܕ ܡܦܩܢܐ ܝܢ ܚܕ ܡܦܪܝܢܐ منتج ܘܐܡܝܪܗ ܐܝܬ ܠܝ ܚܕ ܦܝܠܡܐ، ܝܥܢܝ ܛܠܢܐ ܪܫܝܐ ܕܓܘܗ، بطل فيلم ܝܠܗ ܙܡܪܐ. ܘܒܗܘܐ ܓܘܗ ܬܠܬ ܐܪܒܥܐ ܙܡܪ̈ܝܬܐ. ܘܐܝܬ ܠܗ ܩܨܬ، ܐܢ ܩܨܬ ܚܘܒܐ ܝܠܗ، ܐܢ ܦܪܫܘܢܝܐ ܝܠܗ، ܐܢ ܟܘܡܕܝ ܕܝܠܗ. ܦܒܥܐ ܚܕ ܙܡܪܐ ܘܡܨܐ ܐܦ ܡܡܬܠܢܘܬܐ تمثيل، ܝܠܗ فيلم غنائي. ܒܚܡܠܬ ܒܗܕܟܐ عرض ܐܢ ܐܬܐ ܠܗ ܩܐܠܘܟ، ܩܒܠܬ ܠܗ ܒܚܕܘܬܐ، ܝܢ ܒܟܠܬ، ܬܚܡܢܬ، ܛܠܒܬ ܦܚܠܬܐ؟ ܒܠܟܐ ܐܢ فقرة ܕܙܡܪܐ ܗܐ ܒܩܒܠܢܗ. ܒܣ فقرة تمثيل ܘܐܢܐ ܡܢܕܝܢ̈ܐ، بصراحة ܠܐ ܝܘܢ ܓܘܪܒܐ ܩܡ ܗܕܝܐ. ܠܝܬ ܓܘܪܒܐ. ܠܐ ܡܚܒܬ. ܠܐ ܝܘܢ ܓܘܪܒܐ. ܠܝܬ ܓܘܪܒܐ. ܡܒܪܝܢܬܐ ܝܠܗ ܓܪܒܬ ܐܘܦ ܡܡܬܠܢܘܬܐ، ܝܥܢܝ موهبة ܝܠܗ ܘܠܐ ܛܠܒܐ ܫܒܘܩ ܡܢ ܒܪܢܫܐ ܗܘܐ ܟܝܢܝܐ، ܗܘܐ طبيعي، يتصرف طبيعي ܩܡ كاميرا، ܝܥܢܝ ܝܠܗ موهبة، ܗܐ، ܠܐ ܟܠ ܚܕ ܡܨܐ ܥܒܕ ܠܗ، ܝܠܗ ܡܘܗܒܬܐ، ܘܝܛܠܒܐ إنه ܐܢܫܐ ܗܘܐ ܟܝܢܝܐ. ܐܝܢܐ ܡܠ ܡܝܚ ܠܘܟ ܚܕ فيلم، ܐܢܬ ܙܡܪܐ ܙܡܪܬ ܠܗ، ܐܝܢܐ ܓܘ تمثيل ܡܬܚ ܠܘܟ دوبلير، بديل ܠܐ ܗܘܝܐ. ܐܝܐ ܠܐ ܗܘܝܐ. ܨܦܝܝ ܥܙܝܙܐ، ܩܕܡ ܕܚܬܡܚ ܐܗܐ ܣܘܕܐ، ܘܒܪܝܢܬܐ ܝܠܗ ܡܒܝܘܢܐ ܡܝܩܪܘܬܘܟ ܚܕܟܡܐ ܢܚܘܦܬ ܗܘܐ، ܝܥܢܝ، ܡܡܠܠܐ ܕܝܘܟ ܒܨܘܪܐ ܦܝܫ ܠܝ ܡܓܒܘܪ ܐܘܦ ܐܢܐ ܥܒܪܢ، ܪܒܐ ܒܣܝܡܐ ܩܐ ܗܝܪܬܐ. ܩܕ ܗܝܪܢܘܟ. ܒܠܟܐ ܚܕܟܡܐ ܗܡܙܡ ܠܝ ܙܘܕܐ، ܝܥܢܝ، ܣܒܒ ܡܝܩܪܘܬܘܟ ܠܝܬ ܗܘܐ ܪܒܐ ܡܪܝܘܚܐ ܓܘ ܦܘܢܝܐ. ܚܕ ܡܡܠܠܐ ܐܚܪܝܐ ܡܚܘܒܐ ܕܐܡܪܬ ܠܗ ܩܡ ܕܚܬܡܚ. ܡܡܠܠܐ ܐܚܪܝܐ، ܗܘܝܬܘܢ ܒܣܝܡ̈ܐ ܩܐ ܕܐܝܐ مقابلة. ܒܣܝܡܐ ܥܙܝܙ. ܘܒܚܝܠܐ ܕܐܠܗܐ ܗܪ ܗܘܝܬܘܢ ܡܘܢܬܝܐ ܘܬܦܩܚ. ܗܘܝܬ ܒܣܝܡܐ ܪܒܐ ܥܙܝܙܐ، ܐܦ ܩܠܢ ܝܠܗ ܐܝܩܪܐ، ܘܐܝܟ ܕܐܡܝܪܝ ܒܫܘܪܝܐ ܕܐܝܐ ܚܠܩܬܐ، ܚܕ ܡܢ ܣܒܒ̈ܐ ܕܚܡܠ ܠܢ ܒܡܣܬܩܒܠܬܘܟ ܝܗܘܐ ܕܝܗܒܚ ܦܪܣܬ ܩܐ ܥܠܝܡ̈ܐ، ܩܐ شباب، ܩܕ ܐܦ ܐܢܝ ܡܚܙܝ ܡܢܕܝ ܕܐܝܬ ܠܗܘܢ ܓܘ ܟܠ ܓܓܠܐ ܕܗܘܐ، ܓܘ مجال ܕܗܘܐ، ܣܒܒ قائم الحاضر ܝܠܗ ܟܠܝܐ ܥܠ ܥܠܝܡ̈ܐ، ܝܬܟܠ يعتمد، ܘܐܦ ܕܥܬܝܕ ܝܠܗ ܒܢܝܐ ܥܠ ܥܠܝܡ̈ܐ. ܘܐܢܐ ܩܘܠܐ ܝܠܗ ܡܢܝ ܓܘ ܕܐܗܐ ܚܠܩܬܐ، ܟܠ ܬܪܝ ܬܠܬ ܚܠܩܝ̈ܬܐ ܐܪܚܝ ܒܗܘܐ ܥܠܝܡܐ، ܓܗ ܐܢ ܗܘܐ ܐܡܢܐ، ܙܡܪܐ، ܡܘܣܝܩܝܐ، ܐܢ ܗܘܐ ܡܚܘܪܐ، ܐܢ ܓܘ ܟܠ ܓܓܠܐ ܕܗܘܐ. ܡܢܕܪܫ ܒܫܟܪܚ ܠܘܟ ܥܙܝܙܐ، ܡܝܩܪܐ ܣܟܘ، ܛܠܒܚ ܠܘܟ ܡܢܬܝܬܐ ܓܘ ܡܙܠܬܘܟ ܐܡܢܝܬܐ، ܘܕܗܘܬ ܚܕ ܐܡܢܐ ܪܒܐ ܝܕܝܥܐ ܘܡܫܡܗܐ. ܒܣܝܡܐ ܪܒܐ. ܚܙܝܢ̈ܐ ܡܝܩܪ̈ܐ، ܣܒܪܢ ܝܠܗ ܕܡܘܣܘܐ ܠܢ ܚܝܠܘܟܘܢ ܓܘ ܕܐܗܐ ܣܘܕܐ ܕܝܠܢܝܐ ܕܝܗܘܐ ܥܡ ܐܡܢܐ ܙܡܪܐ ܥܠܝܡܐ ܡܝܩܪܐ ܣܟܘ ܣܟܐ، ܘܗܠ ܚܠܩܝ̈ܬܐ ܐܬܝܢ̈ܐ ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.